ܚܙܝ̈ܐ ܘܦܪ̈ܓܢܐ ܡܘܚܒ̈ܐ، ܫܠܡܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ ܗܘܐ ܥܡ ܟܠܘܟܘܢ ܒܕܐܗܐ ܪܡܫܐ. ܚܕܘܬܐ ܓܘܪܬܐ ܝܠܗ ܕܡܢܕܪܫ ܩܡ ܗܘܝ ܠܢ ܐܗܐ ܦܪܣܬ ܕܗܘܚ ܥܡܘܟܘܢ، ܕܗܓܚ ܥܡܘܟܘܢ ܡܠܘܐܐ ܕܗܝܡܢܘܬܐ ܡܢ ܟܬܒ̈ܐ ܩܕܝܫ̈ܐ، ܡܢ ܟܬܝܒ̈ܬܐ ܘܡܠܦܢܘܬܐ ܕܐܒܗ̈ܬܐ ܩܕܝܫ̈ܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ. ܐܕܝܘܡ، ܟܕ ܝܘܚ ܐܕܝܐ ܓܘ ܚܕ ܫܒܘܥܐ ܝܢ ܚܕ ܟܓܐ ܐܡܪܚ ܠܗ ܝܢ موسم ܥܕܬܢܝܐ، ܛܟܣܢܝܐ ܦܪܝܫܐ ܘܚܕܬܐ ܘܪܒܐ ܕܝܠܢܝܐ، ܩܐ ܕܐܢܝ ܫܒܘܥ̈ܐ ܒܬ ܗܡܙܡܚ ܗܠܒܬ ܒܘܬ ܡܠܘܐܐ ܕܨܘܡܐ ܦܪܘܩܝܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ، ܘܟܠܢܐܝܬ ܨܘܡܐ ܐܝܟ ܕܐܚܢܢ ܒܢܝ̈ ܥܕܬܐ ܕܡܕܢܚܐ، ܐܝܟ ܡܫܝܚܝ̈ܐ، ܕܡܦܠܘܚܐ ܝܘܚ ܓܘ ܚܝܢ ܪܘܚܢܝܐ ܕܐܟܝ ܕܡܪܢ ܩܡ ܡܠܦ ܠܢ. ܡܢ ܡܬܝ ܩܦܠܐܘܢ ܕ4، ܓܪܓܐ ܕ1 ܗܠ 11 ܒܝܠܦܐ ܝܘܚ ܡܢ ܐܘܢܓܠܣܛܐ ܕܡܪܢ ܕܨܝܡ ܠܗ 40 ܝܘܡܢ̈ܐ ܘ40 ܠܝܠܘ̈ܬܐ، ܕܐܘܦ ܙܐ ܦܝܫܐ ܝܠܗ ܡܘܕܟܪܬܐ ܒܝܕ ܐܘܢܓܠܣܛܐ ܡܪܝ ܡܪܩܘܣ ܘܡܪܝ ܠܘܩܐ ܙܐ. ܘܒܟܬܒܐ ܝܢܐ ܡܢܕܝܢ̈ܐ ܕܝܠܢܝ̈ܐ. ܩܕܡܝܬܐ ܒܬ ܓܫܩܚ ܥܠܬܐ ܩܕܡܝܬܐ ܐܝܟ ܚܕ introduction، ܐܝܟ ܚܕ مقدمة ܕܐܘܢܓܠܝܘܢ ܩܕܝܫܐ ܕܒܟܬܒܐ ܝܠܗ ܒܘܬ ܨܘܡܐ ܕܡܪܢ، ܓܘ ܬܠܬܐ ܐܘܢܓܠܣܛ̈ܐ ܕܝܠܢܝ̈ܐ ܕܡܘܕܟܪܐ ܠܝ ܡܘܕܝ ܒܟܬܒܐ ܝܢܐ. ܡܬܝ ܫܪܘܝܐ ܝܠܗ ܐܘܢܓܠܣܛܐ، ܩܦܠܐܘܢ ܕ4 ܒܕܐܢܐ ܗܡܙܡܢ̈ܐ. ܘܒܐܡܪܐ ܝܠܗ: ܗܝܓܗ ܝܫܘܥ ܦܝܫܠܗ ܠܒܠܐ ܡܢ ܪܘܚܐ ܠܒܪܝܐ، ܦܐܫ ܓܘܪܒܐ ܡܢ ܐܟܠܩܪܨܐ. ܒܬܪ 40 ܝܘܡܢ̈ܐ 40 ܠܝܠܘ̈ܬܐ، ܘܨܝܡ ܠܗ 40 ܝܘܡܢ̈ܐ 40 ܠܝܠܘ̈ܬܐ، ܘܡܢ ܒܬܪ ܗܕܟ ܟܦܢܗ. ܗܠܒܬ، ܐܙܠܬܐ ܕܡܪܢ ܠܒܪܝܐ، ܝܢ ܠܒܠܬܐ ܕܡܪܢ ܠܒܪܝܐ ܒܡܥܒܕܢܘܬܐ ܕܪܘܚܐ ܕܩܘܕܫܐ، ܠܐ ܝܗܘܐ ܚܕ ܪܝܫܐ ܡܢ ܒܬܪ ܥܡܕܗ ܡܢ ܝܘܚܢܢ ܓܘ ܢܗܪܐ ܕܝܘܪܕܢܢ. ܡܣܒܒ ܒܩܪܝܐ ܝܘܚ ܓܘ ܐܘܢܓܠܝܘܢ ܕܝܘܚܢܢ ܒܘܬ ܫܚܠܦܬܐ ܕܡܝ̈ܐ ܠܚܡܪܐ ܓܘ ܩܢܐ ܕܓܠܝܠܐ، ܕܫܩܠ ܠܗ ܫܘܦܐ ܬܠܬܐ ܝܘܡܢ̈ܐ ܡܢ ܒܬܪ ܥܡܕܐ ܕܦܪܘܩܢ. ܗܕܟܐ ܓܘ ܡܬܝ 4:2 ܕܝܠܗ ܗܡܙܘܡܐ ܕܡܪܢ ܦܝܫܠܗ ܠܘܒܠܐ ܒܝܕ ܪܘܚܐ ܠܒܪܝܐ، ܘܒܘܬ ܓܘܪܒܐ ܕܡܪܢ، ܕܒܠܕ ܝܘܚ ܒܝܗ، ܐܢܝ ܟܠܗ ܒܫܩܠܐ ܝܢܐ ܫܘܦܐ ܡܢ ܒܬܪ ܡܥܡܘܕܝܬܐ ܕܡܫܝܚܐ. ܘܓܘܪܒܐ ܕܡܪܢ ܩܘܒܠ ܠܗ ܗܠܒܬ ܝܗܘܐ ܒܚܘܬܡܐ ܕ40 ܝܘܡܢ̈ܐ ܐܝܟ ܕܡܬܝ ܒܐܡܪܐ ܝܠܗ. ܠܐ ܝܠܗ ܚܕ ܡܢܕܝ ܪܒܐ ܙܥܘܪܐ ܩܕ ܡܫܝܚܐ ܦܝܫܠܗ ܓܘܪܒܐ ܘܨܝܡ ܠܗ ܘܦܝܫܠܗ ܓܘܪܒܐ ܡܢ ܒܬܪ ܡܥܡܘܕܝܬܗ. ܩܕ ܓܘ ܡܥܡܘܕܝܬܐ ܩܕܝܫܬܐ ܕܡܬܝ ܩܦܠܐܘܢ 3، ܓܪܓܐ ܕ16، 17 ܗܡܙܘܡܐ ܝܠܗ ܒܘܬ ܡܥܡܕܐ ܕܡܪܢ، ܗܡܙܘܡܐ ܝܠܗ ܒܘܬ ܨܠܝܬܐ ܕܪܘܚܐ ܕܩܘܕܫܐ، ܒܕܡܝܬܐ ܕܓܘܫܡܐ ܕܝܘܢܐ ܘܡܢܝܚܬܗ ܥܠ ܡܪܢ، ܐܪܩܠܬܗ ܥܠ ܡܪܢ. ܩܕ ܝܗܘܐ ܚܕ ܪܡܙܐ ܡܢ ܐܠܗܐ ܒܓܢܗ، ܚܕ ܡܕܥܬܐ، ܐܫܟܪܐ ܒܘܬ ܒܪܘܢܘܬܐ ܐܠܗܝܬܐ ܕܡܪܢ، ܘܒܘܬ ܡܫܝܚܘܬܐ ܕܝܫܘܥ ܕܡܢ ܢܨܪܬ، ܝܥܢܝ ܕܝܠܗ ܡܫܝܚܐ ܕܡܪܝܐ. ܝܫܘܥ ܦܝܫܠܗ ܠܘܒܠܐ ܗܪ ܒܕܗܘ ܪܘܚܐ ܕܐܬܐ ܠܗ ܘܥܘܪܩܠܗ ܥܠܘܗ ܥܠ ܢܗܪܐ ܕܝܘܪܕܢܢ ܒܥܡܕܐ، ܗܪ ܒܕܗܘ ܪܘܚܐ ܦܝܫܠܗ ܠܘܒܠܐ ܠܒܪܝܐ، ܠܚܕ ܕܘܟܬܐ ܒܝܪܬܐ، ܠܚܕ ܕܘܟܬܐ ܕܠܝܬ ܓܘܗ ܚܝܘܬܐ ܟܝܢܝܬܐ. ܘܬܡܐ ܟܕ ܒܠܓ ܠܗ ܡܪܢ ܒܨܘܡܐ ܩܕܝܫܐ، ܨܘܡܐ ܟܠܢܝܐ، ܚܒܘܫܐ، ܩܐ ܡܬܚܐ ܕ40 ܝܘܡܢ̈ܐ 40 ܠܝܠܘ̈ܬܐ، ܒܡܕܒܪܢܘܬܐ ܐܠܗܝܬܐ. ܒܚܕܒܫܒܐ ܕܥܒܪ ܗܠܒܬ ܕܐܟܝ ܕܟܠܘܟܘܢ ܫܡܝܥ ܠܘܟܘܢ ܓܘ ܥܕܬܐ ܕܦܝܫܠܗ ܩܪܝܐ ܩܐ ܕܝܘܟܘܢ ܐܘܢܓܠܝܘܢ ܕܡܪܢ ܝܫܘܥ ܡܫܝܚܐ ܒܟܪܘܙܘܬܐ ܕܡܬܝ ܗܡܙܘܡܐ ܝܠܗ ܒܘܬ ܨܘܡܐ ܕܡܪܢ ܘܒܘܬ ܓܘܪܒܐ ܕܝܗ. ܠܐ ܝܠܗ ܚܕ ܪܝܫܐ ܫܪܝܬܐ ܕܐܘܢܓܠܝܘܢ ܒܪܫ ܚܕ ܕܡܕܥ ܡܢ ܩܦܠܐܘܢ ܕ4 ܕܡܫܝܚܐ ܨܝܡ ܠܗ. ܐܠܐ ܚܕܟܡܐ ܡܢ ܩܕܡ ܕܐܝܢ، ܡܬܝ 3:16 ܗܠ 17 ܗܡܙܘܡܐ ܝܠܗ ܒܘܬ ܡܕܥ ܕܡܫܝܚܐ، ܒܘܬ ܓܠܝܢܐ ܕܬܠܝܬܝܘܬܐ ܩܕܝܫܬܐ، ܒܘܬ ܨܠܝܬܐ ܕܪܘܚܐ ܕܐܠܗܐ ܘܡܥܪܩܠܬܗ ܥܠ ܡܪܢ. ܩܕ ܡܕܥ ܗܪ ܗܘ ܪܘܚܐ ܕܨܠܐ ܠܗ ܥܠ ܝܫܘܥ ܠܡܪܙܐ ܕܢܗܪܐ ܕܝܘܪܕܢܢ ܟܕ ܦܝܫܠܗ ܥܡܝܕܐ، ܗܪ ܗܘ ܪܘܚܐ ܝܗܘܐ ܕܠܘܒܠ ܠܗ ܩܐ ܝܫܘܥ ܠܒܪܝܐ ܕܦܐܫ ܡܓܘܪܒܐ ܡܢ ܣܛܢܐ ܡܢ ܒܬܪ ܨܘܡܗ. ܡܪܩܘܣ ܐܘܢܓܠܣܛܐ ܡܙܝܘܕܐ ܝܠܗ ܗܠܒܬ ܚܕ ܢܘܩܙܐ ܐܢܢܩܝܐ ܒܐܡܪܐ ܩܕ ܡܫܝܚܐ ܡܢ ܒܬܪ ܡܕܘ ܕܪ ܣܥܬ ܦܝܫܠܗ ܠܘܒܠܐ ܡܢ ܪܘܚܐ ܠܒܪܝܐ. ܘܡܘܥܪܩܠ ܠܗ ܬܡܐ ܓܘ ܒܪܝܐ 40 ܝܘܡܢ̈ܐ، ܟܕ ܦܝܫܐ ܡܓܘܪܒܐ ܡܢ ܐܟܠܩܪܨܐ ܘܝܗܘܐ ܥܡ ܚܝܘܬ̈ܐ، ܝܥܢܝ ܚܝܘܬ̈ܐ ܟܝܘܝ ܐܡܪܚ ܠܗ. ܣܒܒ ܠܐ ܡܫܚ ܓܘ ܒܪܝܐ ܫܝܢܝܬܐ ܠܝܬܢ. ܘܡܠܐܟ̈ܐ ܥܒܕܝ ܗܘܘ ܠܗ ܚܠܡܬ. ܡܪܩܘܣ 1:12-13. ܗܡ ܐܟܠܩܪܨܐ ܦܝܫܐ ܝܢܐ ܚܙܝܐ ܬܡܐ، ܣܛܢܐ، ܚܝܘܬ̈ܐ ܦܝܫܐ ܝܢܐ ܚܙܝܐ ܬܡܐ. ܐܝܢܐ ܐܘܦ ܙܐ ܝܫܘܥ ܦܝܫܠܗ ܥܒܝܕܐ ܚܠܡܬ ܡܢ ܡܠܐܟ̈ܐ ܩܕܝܫ̈ܐ. ܠܘܩܐ ܐܘܢܓܠܣܛܐ ܗܕܟܐ ܒܟܬܒܐ ܝܠܗ ܓܘ ܠܘܩܐ ܩܦܠܐܘܢ ܕ4 ܓܪܓܐ ܕ1 ܗܠ 2. ܒܐܡܪܐ ܝܠܗ: ܐܝܢܐ ܝܫܘܥ ܟܕ ܡܠܝܐ ܡܢ ܪܘܚܐ ܕܩܘܕܫܐ ܕܥܪܗ ܡܢ ܝܘܪܕܢܢ، ܘܪܘܚܐ ܩܡ ܠܒܠ ܠܗ ܠܒܪܝܐ ܩܐ 40 ܝܘܡܢ̈ܐ، ܩܕ ܦܐܫ ܓܘܪܒܐ ܡܢ ܐܟܠܩܪܨܐ. ܘܒܐܢܝ ܝܘܡܢ̈ܐ ܠܐ ܐܟܠ ܠܗ ܡܢܕܝ، ܘܐܝܡܢ ܕܚܬܝܡܐ ܠܗ ܒܚܪܬܐ ܟܦܢܗ. ܠܘܩܐ ܡܫܪܘܪܐ ܝܠܗ ܩܐ ܨܘܡܐ ܕܡܪܢ ܘܩܒܠܬܗ ܠܕܐܢܝ ܓܘܪ̈ܒܐ، ܕܐܢܝ ܬܠܬܐ ܢܣܝܘܢ̈ܐ، ܝܗܘܐ ܚܕ ܡܢܕܝ ܕܐܝܬ ܗܘܐ ܠܗ ܡܦܣܢܘܬܐ، ܐܝܬ ܗܘܐ ܠܗ ܕܣܬܘܪ، ܦܣܣܐ ܡܢ ܐܠܗܐ ܒܓܢܗ. ܘܐܗܐ ܦܝܫܐ ܝܠܗ ܡܫܘܪܪܬܐ ܒܗܝ ܕܪܘܚܐ ܩܕܝܫܐ، ܐܝܟ ܕܐܘܦ ܙܐ ܓܘ ܡܬܝ، ܓܘ ܡܪܩܘܣ ܚܙܐ ܠܢ، ܪܘܚܐ ܝܠܗ ܠܒܘܠܐ ܩܐ ܝܫܘܥ. ܡܪܢ ܠܐ ܝܠܗ ܡܢ ܓܢܗ، ܡܢ ܒܬܪ ܕܩܒܘܠܐ ܝܠܗ ܡܥܡܕܐ ܡܢ ܝܘܚܢܢ، ܚܪܝܫܐ ܒܫܩܠܗ ܓܢܗ ܒܪܫܚܐ، ܐܠܐ ܒܡܥܒܕܢܘܬܐ ܕܪܘܚܐ ܕܩܘܕܫܐ. ܝܥܢܝ ܒܕܣܬܘܪ ܕܪܘܚܐ ܕܡܪܝܐ ܒܓܢܗ ܡܪܢ ܒܐܙܠܐ ܝܠܗ، ܘܗܪ ܒܕܗܝ ܕܣܬܘܪ ܝܫܘܥ ܒܗܘܝܐ ܝܠܗ ܩܕ ܐܟܠܩܪܨܐ ܡܨܐ ܩܕ ܐܬܐ ܘܩܪܒܢ ܠܡܫܝܚܐ ܒܪܘܢܐ ܕܐܠܗܐ. ܐܢܝ ܫܟܠ̈ܐ، ܐܢܝ ܨܘܪ̈ܝܬܐ ܕܓܘ ܐܘܢܓܠܝܘܢ ܕܐܘܢܓܠܣܛܐ ܒܓܪܫܐ ܝܢܐ ܩܐ ܕܝܢ، ܕܒܚܙܝܐ ܝܘܚ ܦܘܪܫܘܢܝܐ ܒܝܠ ܥܡܕܐ ܕܡܫܝܚܐ ܕܓܘ ܡܪܙܐ ܕܢܗܪܐ ܕܝܘܪܕܢܢ، ܬܡܐ ܐܝܬ ܗܘܐ ܦܪܝܘܬܐ ܕܡܝ̈ܐ، ܐܝܬ ܗܘܐ ܚܝܘܬܐ. ܣܒܒ ܓܘ ܟܬܒ̈ܐ ܩܕܝܫ̈ܐ، ܐܢ ܥܬܝܩܬܐ ܐܢ ܚܕܬܐ، ܕܘܟܬܐ ܕܐܝܬܢ ܡܝ̈ܐ ܐܝܬܢ ܚܝܘܬܐ. ܐܝܢܐ ܡܢ ܕܗܝ ܦܬܐ ܐܚܪܬܐ ܒܚܙܝܐ ܝܘܚ ܡܫܝܚܐ ܟܕ ܒܨܝܡܐ ܝܠܗ، ܟܕ ܩܒܘܠܐ ܝܠܗ ܢܣܝܘܢܐ ܡܢ ܐܟܠܩܪܨܐ، ܐܝܟܐ ܝܠܗ؟ ܓܘ ܒܪܝܐ. ܐܝܬܢ ܐܗܐ dichotomy، ܐܗܐ ܦܘܪܫܘܢܝܐ، ܐܗܐ ܦܘܚܡܐ ܒܝܠ ܦܪܝܘܬܐ ܘܚܝܘܬܐ ܕܝܠܗ ܓܘ ܢܗܪܐ ܕܝܘܪܕܢܢ ܘܒܝܠ ܒܝܪܘܬܐ ܕܝܠܗ ܓܘ ܒܪܝܐ. ܡܬܘܒܐ ܝܠܗ ܐܘܢܓܠܣܛܐ ܛܘܠܘܢܬܐ ܗܠܒܬ ܐܢܝ ܬܪܝ scenes، ܐܢܝ ܬܪܝ ܫܘܦܢ̈ܐ ܐܡܪܚ ܠܗܘܢ، ܕܡܝ̈ܐ ܕܢܗܪܐ ܕܝܘܪܕܢܢ ܘܒܪܝܐ ܙܐ، ܒܕܦܢܐ ܕܐܘܕܠܐ ܓܘ ܕܐܢܝ ܡܕܟܪܝܬ̈ܐ ܕܓܘ ܐܘܢܓܠܝܘܢ، ܠܐ ܝܠܗ ܒܗܒܣܘܬܐ ܩܕ ܗܕܟܐ ܦܝܫܐ ܝܢܐ ܚܙܝܐ. ܐܠܐ ܡܢܕܝ ܩܕܡܝܐ ܒܡܕܥܬܐ ܒܘܬ ܢܗܪܐ ܕܝܘܪܕܢܢ، ܒܘܬ ܡܝ̈ܐ، ܗܠܒܬ ܝܠܗ ܫܘܦܐ ܕܥܡܕܐ ܕܡܫܝܚܐ. ܬܡܐ ܡܝܬܘܝܐ ܝܢܐ ܐܘܢܓܠܣܛܐ ܠܒܠܢ ܠܓܢܬܐ ܕܥܕܢ، ܠܦܪܕܝܣܐ، ܠܒܝܬ ܡܥܡܪܐ ܩܕܡܝܐ ܕܒܪܢܫܐ، ܕܐܕܡ، ܦܝܫܠܗ ܓܒܝܠܐ ܒܐܝܕܬ̈ܐ ܕܡܪܝܐ، ܦܝܫܠܗ ܩܪܝܐ ܒܨܠܡܐ ܘܕܡܝܬܗ، ܬܡܐ ܦܝܫܠܗ ܡܘܬܒܐ. ܓܘ ܓܢܬܐ ܐܝܬ ܗܘܐ ܚܝܘܬܐ، ܓܘ ܓܢܬܐ ܕܥܕܢ، ܬܡܐ ܒܐܣܘܪܐ ܕܒܝܠ ܐܕܡ ܘܐܠܗܐ، ܒܐܣܘܪܐ ܕܐܕܡ ܥܡ ܚܝܘܬ̈ܐ ܐܚܪ̈ܢܐ، ܥܡ ܒܪܝܬܐ ܐܚܪܬܐ ܕܐܝܬ ܗܘܐ ܚܕܪܘܢܗ، ܝܗܘܐ ܒܟܡܝܠܘܬܐ ܕܫܝܢܐ، ܐܝܬ ܗܘܐ harmony، ܐܝܬ ܗܘܐ ܗܘܝܘܬܐ ܒܝܠܗ. ܒܝܠ ܐܕܡ ܘܓܢܗ، ܒܝܠ ܐܕܡ ܘܚܘܐ، ܐܝܬ ܗܘܐ ܚܕ ܐܣܘܪܐ ܪܒܐ ܪܒܐ ܫܪܝܪܐ، ܪܒܐ ܡܪܐ ܕܚܝܘܬܐ، ܡܪܐ ܕܗܘܝܘܬܐ. ܐܝܢܐ ܒܕܗܝ ܦܬܐ ܐܚܪܬܐ ܒܪܝܐ، ܦܪܝܫܐܝܬ ܓܘ ܥܬܝܩܬܐ ܘܒܙܐ ܓܘ ܚܕܬܐ، ܝܠܗ ܗܝ ܕܘܟܬܐ ܒܗܦܟܐ ܕܓܢܬܐ ܕܥܕܢ. ܝܠܗ ܗܝ ܕܘܟܬܐ ܠܐ ܩܕ ܫܘܦܐ ܕܐܩܠܬ̈ܐ ܕܐܠܗܐ ܟܐ ܦܐܫ ܫܡܝܥܐ ܐܝܟ ܕܝܗܘܐ ܓܘ ܓܢܬܐ ܕܥܕܢ، ܐܠܐ ܒܪܝܐ ܝܠܗ ܒܝܬ ܡܥܡܪܐ ܕܫܝܕܐ ܘܕܠܝܬ ܓܘܗ ܚܝܘܬܐ، ܝܠܗ ܚܕܐ ܕܘܟܬܐ ܒܝܪܬܐ ܕܚܝܘܬ̈ܐ، ܕܚܝܘܢ̈ܐ ܟܝܘܝ، ܘܐܘܦ ܐܟܠܩܪܨܐ ܒܓܢܗ ܬܡܐ ܟܐ ܥܡܪ. ܐܗܐ ܝܠܗ ܦܪܡܝܬܐ ܕܟܬܒܐ ܩܕܝܫܐ. ܐܝܡܢ ܕܪܘܚܐ ܩܕܝܫܐ ܕܐܠܗܐ ܠܒܘܠܐ ܝܠܗ ܠܡܪܢ ܓܘ ܒܪܝܐ، ܒܕܒܪܢܘܬܐ ܐܠܗܝܬܐ ܕܝܗ، ܒܝܗܒܐ ܝܠܗ ܕܣܬܘܪ ܩܐ ܐܟܠܩܪܨܐ ܕܩܫܕܪ ܘܩܪܒܢ ܘܥܒܕ ܟܘܬܫܐ، ܥܒܕ ܚܕ ܦܠܫܐ، ܡܬܒ ܢܣܝܘܢܐ ܩܐ ܡܪܢ، ܝܠܗ ܟܠܗ ܒܕܒܪܢܘܬܐ ܕܐܠܗܐ. ܐܦܢ ܕܝܫܘܥ ܬܡܐ ܒܢܘܫܗ ܗܘܐ، ܠܝܬ ܗܘܐ ܦܪܨܘܦܐ ܐܚܪܢܐ ܫܒܘܩ ܡܢ ܝܫܘܥ، ܘܗܠܒܬ ܐܝܬ ܗܘܐ ܐܘܦ ܙܐ ܐܟܠ ܩܪܨܐ، ܐܝܢܐ ܪܘܚܐ ܩܕܝܫܐ ܗܘ ܕܠܘܒܠ ܠܗ ܩܐ ܝܫܘܥ ܥܡܗ ܗܘܐ ܐܘܦ ܙܐ ܓܘ ܕܐܢܝ ܢܣܝܘܢ̈ܐ. ܘܐܗܐ ܡܕܘܥܐ ܝܠܗ ܩܕ ܡܫܝܚܐ ܡܢ ܒܬܪ ܥܡܕܗ ܩܘܒܠܐ ܠܗ ܐܗܐ ܓܘܪܒܐ، ܐܢܝ ܬܠܬܐ ܢܣܝܘܢ̈ܐ ܘܐܗܐ ܨܘܡܐ ܕܡܪܢ ܨܝܡܐ ܠܗ. ܩܐ ܕܝܢ ܡܫܝܚܝ̈ܐ ܙܐ ܝܠܗ ܚܕ ܡܘܕܥܢܘܬܐ ܪܒܐ ܓܘܪܬܐ، ܝܠܗ ܚܕ ܝܗܒܠܬܐ ܕܠܒܐ، ܚܕ جرأة، ܕܡܢ ܒܬܪ ܥܡܕܐ ܕܩܒܘܠܐ ܝܘܚ ܬܙܐ ܒܬ ܫܪܝ ܓܘܪܒܐ ܓܘ ܚܝ̈ܐ ܡܫܝܚܝ̈ܐ. ܬܙܐ ܒܬ ܫܪܝ ܐܢ ܢܣܝܘܢ̈ܐ ܕܒܬ ܒܚܪܝ، ܒܬ ܣܚܣܝ ܠܗܝܡܢܘܬܢ، ܐܢ ܡܓܕ ܪܘܚܐ ܩܕܝܫܐ ܕܐܠܗܐ ܥܡܢ ܝܠܗ ܕܩܘܒܠܐ ܝܘܚ ܓܘ ܥܡܕܐ، ܐܢ ܡܕܒܘܪܢ ܝܠܗ، ܡܗܕܘܝܢ ܝܠܗ ܓܘ ܚܝ̈ܢ ܘܓܘ ܢܣܝܘܢ̈ܐ. ܐܬܚ ܠܢܘܩܙܐ ܬܪܝܢܐ ܕܐܗܐ ܥܠܬܐ، ܕܐܗܐ ܪܡܫܐ، ܝܠܗ ܨܘܡܐ ܕ40 ܝܘܡܢ̈ܐ ܕܒܝܗ ܡܪܢ ܨܝܡ ܠܗ. ܡܪܢ ܒܨܝܡܐ ܝܠܗ ܟܕ ܠܐ ܒܐܟܠܐ ܠܐ ܒܫܬܝܐ ܩܐ ܚܕ ܡܬܚܐ ܡܬܘܚܒܐ ܕ40 ܝܘܡܢ̈ܐ، ܠܐ ܙܘܕܐ ܘܠܐ ܒܨܘܪܐ. ܘܝܫܘܥ ܒܨܝܡܐ ܝܠܗ ܗܠܒܬ ܒܐܢܫܘܬܐ ܕܝܗ، ܡܕܒܪܢܐܝܬ ܒܨܝܡܐ ܝܠܗ. ܡܥܢܝܘܗ ܝܠܗ ܩܕ ܐܝܡܢ ܕܐܘܢܓܠܣܛܐ ܒܐܡܪܐ ܝܠܗ ܩܕ ܝܫܘܥ ܨܝܡ ܠܗ، ܠܐ ܐܟܠ ܠܗ، ܠܐ ܫܬܐ ܠܗ، ܒܚܪܬܐ ܕܐܢ 40 ܝܘܡܢ̈ܐ ܟܦܢ ܠܗ. ܡܪܢ ܟܦܢ ܠܗ ܒܡܕܒܪܢܘܬܐ، ܝܥܢܝ ܠܐ ܩܕ ܓܘ ܟܝܢܗ، ܐܦܢ ܕܡܪܢ ܠܒܝܫܐ ܝܗܘܐ ܐܢܫܘܬܐ كامل. ܐܝܢܐ ܗܘ ܟܦܢܐ ܘܥܓܙܬܐ ܕܐܝܬ ܗܘܐ ܠܗ ܡܪܢ ܡܢ ܒܬܪ ܨܘܡܗ ܕ40 ܝܘܡܢ̈ܐ، ܠܐ ܝܗܘܐ ܡܢ ܙܒܘܢܘܬܗ ܦܓܪܢܐܝܬ ܕܓܢܗ. ܒܡܕܒܪܢܘܬܐ ܐܢܐ ܡܢܕܝܢ̈ܐ ܩܘܒܠܐ ܠܗ، ܒܡܕܒܪܢܘܬܐ ܦܝܫܐ ܝܢܐ ܟܬܝܒܐ ܐܢܐ ܡܢܕܝܢ̈ܐ ܡܢ ܐܘܢܓܠܣܛܐ، ܕܡܕܥܝ ܕܡܫܝܚܐ ܠܐ ܟܝܢܐܝܬ ܐܢܐ ܡܢܕܝܢ̈ܐ ܩܘܒܠܐ ܠܗ، ܐܠܐ ܡܕܒܪܢܐܝܬ. ܐܚܢܢ ܒܪܢܫܐ ܐܢ ܗܘܚ 40 ܝܘܡܢ̈ܐ ܒܨܝܡܐ، ܝܢ ܩܐ ܚܕ ܡܬܚܐ ܝܪܝܟܐ، ܐܝܡܢ ܕܩܒܘܠܐ ܝܘܚ ܗܝ ܥܓܙܬܐ، ܣܩܕܬܐ ܦܓܪܢܝܬܐ، ܐܝܢܝ ܝܠܗ ܟܝܢܝܬܐ ܩܐ ܕܝܢ، ܝܠܗ ܓܘ ܟܝܢܢ. ܐܝܢܐ ܡܫܝܚܐ ܒܡܕܒܪܢܘܬܐ ܐܢܐ ܡܢܕܝܢ̈ܐ ܡܩܘܒܠܐ ܠܗ. ܡܪܢ ܨܝܡ ܠܗ ܠܐ ܩܕ ܣܢܝܩܐ ܝܗܘܐ. ܘܐܗܐ ܐܫܟܪܐ ܝܠܗ، ܒܗܝ ܕܗܘ ܠܝܬ ܗܘܐ ܠܗ ܗܝܟ ܚܛܝܬܐ. ܕܐܟܝ ܕܒܝܠܦܐ ܝܘܚ ܡܢ ܐܓܪܬܐ ܩܕܡܝܬܐ ܕܦܛܪܘܣ ܘܐܫܥܝܐ ܢܒܝܐ ܕܒܐܡܪܐ ܝܢܐ ܕܗܘ ܠܐ ܝܕܥ ܗܘܐ ܚܛܝܬܐ ܘܦܠܡܐ ܝܢ ܦܫܠܐ ܠܝܬ ܗܘܐ ܥܠ ܣܦܘ̈ܬܗ. ܡܢܝܢܐ ܕ40 ܕܒܝܗ ܡܪܢ ܒܨܝܡܐ ܝܠܗ، ܒܡܕܒܪܢܘܬܐ ܐܠܗܝܬܐ ܡܕܘܥܐ ܝܠܗ ܚܕ ܡܬܚܐ ܬܘܚܒܐ ܕܝܠܗ ܒܪܡܙܐ ܠܟܡܝܠܘܬܐ. ܝܠܗ ܚܕ ܡܬܚܐ كامل، ܠܝܬ ܒܝܗ ܒܨܝܪܘܬܐ. ܐܚܟܝ 40 ܝܘܡܢ̈ܐ ܡܪܢ ܒܨܝܡܐ ܝܠܗ، ܠܐ ܙܘܕܐ ܠܐ ܒܨܘܪܐ، ܩܕ ܒܚܕ ܦܨܠܐ ܒܗܘܝܐ ܝܠܗ ܓܘܗ ܓܘ ܕܗܘ ܪܝܙܐ، ܕܗܘ ܐܘܪܚܐ ܕܒܝܗ ܢܒܝ̈ܐ ܘܟܗܢ̈ܐ ܩܕܝܫ̈ܐ ܘܙܕܝܩ̈ܐ ܕܡܢ ܡܕܒܪܢܘܬܐ ܕܥܬܝܩܬܐ ܒܚܙܝܐ ܝܘܚ، ܒܬ ܚܙܚ ܕܐܢܝ ܨܝܡ ܠܗܘܢ ܩܕ ܦܝܫܐ ܚܙܝܬܐ ܕܡܪܢ ܒܝܕ ܪܘܚܐ ܒܨܝܡܐ ܝܠܗ. ܝܥܢܝ ܒܨܝܡܐ ܝܠܗ ܐܝܟ ܐܢܫܐ ܕܝܗܘܐ ܟܐܢܐ ܘܙܕܝܩܐ ܒܥܝܢܐ ܕܢܡܘܣܐ، ܒܥܝܢܐ ܕܐܠܗܐ، ܘܒܨܝܡܐ ܝܠܗ ܐܚܟܝ ܗܘ ܡܬܚܐ ܠܐ ܒܙܘܕܐ. ܩܕ ܐܝܡܢ ܕܡܗܘܡܢ̈ܐ ܓܫܘܩܐ ܝܢܐ ܒܡܫܝܚܐ ܐܝܟ ܛܘܦܣܐ ܕܚܝ̈ܐ ܡܫܝܚܝ̈ܐ، ܐܢ ܡܪܢ ܒܙܘܕܐ ܡܢ 40 ܝܘܡܢ̈ܐ ܨܝܡ ܗܘܐ، ܗܪ ܝܗܘܕܝ̈ܐ ممكن ܕܠܐ ܗܡܢܝ ܗܘܘ. ܝܢ ܗܘܝܐ ܗܘܐ ܚܕ ܡܢܕܝ ܕܐܢܫܐ ܐܡܪ ܗܠܒܬ ܡܫܝܚܐ ܐܠܗܐ ܝܠܗ، ܡܨܐ ܕܙܘܕܐ ܡܢ 40 ܝܘܡܢ̈ܐ ܨܝܡ. ܐܝܢܐ ܡܪܢ ܨܝܡ ܠܗ 40 ܝܘܡܢ̈ܐ ܣܒܒ ܡܘܫܐ ܨܝܡ ܠܗ، ܟܗܢ̈ܐ ܐܚܪ̈ܢܐ ܕܥܬܝܩܬܐ ܨܝܡ ܠܗܘܢ، ܡܥܢܝܘܗ ܟܐ ܡܨܝ ܗܘܘ ܗܘ ܡܢܕܝ ܕܡܓܕ ܦܐܫ ܗܘܐ ܡܘܝܐ ܠܐܝܬܘܬܐ، ܡܨܝ ܗܘܘ ܕܗܘܝ ܗܘܘ. ܡܢܕܝ ܩܕܡܝܐ، ܡܫܝܚܐ ܒܓܘܓܐ ܝܠܗ ܒܐܘܪܚܐ ܕܟܗܢܘܬܐ، ܕܢܡܘܣܐ، ܗܠܒܬ ܡܪܢ ܬܡܘܡܐ ܝܠܗ، ܘܗܠܐ ܡܙܝܘܕܐ ܝܠܗ ܥܠܘܗ ܒܝܗܒܠܬܐ ܕܐܘܢܓܠܝܘܢ ܩܕܝܫܐ ܕܝܠܗ ܢܡܘܣܐ ܪܘܚܢܝܐ. ܐܝܢܐ ܡܪܢ ܒܫܩܠܐ ܝܠܗ ܐܘܪܚܐ ܕܡܘܫܐ ܢܒܝܐ ܘܒܘܟܪܐ ܩܕܡܝܐ ܕܢܒܝ̈ܐ ܘܨܝܡ ܠܗ 40 ܝܘܡܢ̈ܐ 40 ܠܝܠܘ̈ܬܐ ܒܬܪܝ ܕܘܟܢ̈ܐ ܦܪ̈ܝܫܐ، ܟܕ ܝܗܘܐ ܥܠ ܛܘܪܐ ܕܣܝܢܝ، ܘܐܘܦ ܙܐ ܒܝܗܒܠܬܐ ܓܗܐ ܬܪܬܝ ܕܢܡܘܣܐ. ܓܘ ܡܦܩܢܐ ܩܦܠܐܘܢ ܕ24 ܓܪܓܐ ܕ15 ܗܠ 18، ܒܩܪܝܐ ܝܘܚ ܒܘܬ ܨܘܡܐ ܕܡܘܫܐ ܢܒܝܐ، ܗܘ ܕܨܝܡ ܠܗ ܩܐ ܡܬܚܐ ܕ40 ܝܘܡܢ̈ܐ ܥܠ ܛܘܪܐ ܕܣܝܢܝ، ܘܬܡܐ ܩܘܒܠ ܠܗ ܓܠܝܢ̈ܐ ܐܠܗܝ̈ܐ. ܚܕ ܡܢ ܕܐܢܝ ܓܠܝܢ̈ܐ ܝܗܘܐ ܬܘܩܢܐ ܕܒܪܝܬܐ. ܝܥܢܝ ܕܐܟܝ ܐܠܗܐ ܒܪܐ ܠܗ ܒܪܝܬܐ، ܦܝܫܠܗ ܡܘܚܙܝܐ ܒܚܙܘܐ ܐܠܗܝܐ ܩܐ ܡܘܫܐ، ܒܓܠܝܢܐ ܐܠܗܝܐ ܩܐ ܡܘܫܐ، ܟܕ ܝܗܘܐ ܒܨܝܡܐ ܥܠ ܛܘܪܐ ܕܣܝܢܝ. ܒܐܡܪܐ ܝܠܗ ܓܘ ܡܦܩܢܐ 24: ܘܡܘܫܐ ܣܝܩ ܠܗ ܠܛܘܪܐ ܘܥܢܢܐ ܥܒܕ ܠܗ ܥܝܒܐ ܝܢ ܟܘܣܝ ܠܗ ܠܛܘܪܐ. ܘܫܘܒܚܐ ܕܡܪܝܐ ܡܘܢܝܚ ܠܗ ܠܛܘܪܐ ܕܣܝܢܝ، ܘܥܝܒܐ ܩܡ ܟܣܝܐ ܠܗ ܩܐ ܐܫܬܐ ܝܘܡܢ̈ܐ. ܒܝܘܡܐ ܕܫܒܥܐ ܡܪܝܐ ܩܪܐ ܠܗ ܠܡܘܫܐ ܡܢ ܓܘ ܥܢܢܐ، ܡܢ ܓܘ ܥܝܒܐ. ܘܩܡ ܥܝܢ̈ܐ ܕܟܠܗ ܒܢܝ̈ ܝܣܪܝܠ ܚܙܐ ܠܗ ܠܫܘܒܚܐ ܕܡܪܝܐ ܒܕܡܝܬܐ ܕܠܗܒܐ ܕܢܘܪܐ ܒܩܝܕܐ ܥܠ ܪܫܐ ܕܛܘܪܐ. ܘܡܘܫܐ ܣܝܩ ܠܗ ܘܥܒܪܗ ܓܘ ܦܝܦܠܓܐ ܕܥܝܒܐ ܘܣܝܩ ܠܗ ܠܛܘܪܐ. ܘܡܘܫܐ ܗܘܐ ܠܗ ܥܠ ܛܘܪܐ ܩܐ 40 ܝܘܡܢ̈ܐ ܘ40 ܠܝܠܘ̈ܬܐ. ܒܚܪܬܐ ܡܪܝܐ ܒܝܗܒܐ ܝܠܗ ܩܐ ܡܘܫܐ ܠ10 ܦܘܩܕܢ̈ܐ ܐܠܗܝ̈ܐ ܓܗܐ ܕܬܪܬܝ. ܒܐܡܪܐ ܝܠܗ: ܘܗܝܓܗ ܡܪܝܐ ܐܡܝܪܗ ܩܐ ܡܘܫܐ: ܟܬܘܒ ܠܕܐܢܝ ܚܒܪ̈ܢܐ، ܡܣܒܒ ܠܦܘܬ ܚܝܠܐ ܕܐܢܝ ܚܒܪ̈ܢܐ ܕܥܒܝܕ ܠܝ ܩܝܡܐ ܝܢ ܩܘܠܐ ܥܡܘܟ ܥܡ ܝܣܪܝܠ. ܗܕܟܐ ܗܘܐ ܠܗ ܥܡ ܡܪܝܐ 40 ܝܘܡܢ̈ܐ ܘ40 ܠܝܠܘ̈ܬܐ، ܘܠܐ ܐܟܠ ܠܗ ܠܚܡܐ ܘܠܐ ܫܬܐ ܠܗ ܡܝܐ. ܘܟܬܒ ܠܗ ܥܠ ܠܘܚ̈ܐ ܗܡܙܡܢ̈ܐ ܕܩܘܠܐ ܕܕܝܬܝܩܐ، 10 ܦܘܩܕܢ̈ܐ. ܡܦܩܢܐ 34، 27 ܗܠ 28. ܛܘܦܣܐ ܬܪܝܢܐ ܕܥܬܝܩܬܐ ܝܠܗ ܐܠܝܐ ܢܒܝܐ، ܚܕ ܡܢ ܢܒܝ̈ܐ ܓܢܒܪ̈ܐ ܘܟܐܢ̈ܐ ܘܙܕܝܩ̈ܐ ܕܓܘ ܐܘܪܝܬܐ، ܕܒܣܝܡܐ ܝܠܗ ܐܘܦ ܡܬܚܐ ܕ40 ܝܘܡܢ̈ܐ ܒܐܘܪܚܗ ܕܡܛܐ ܠܛܘܪܐ ܕܚܘܪܝܒ، ܦܝܫܐ ܝܗܘܐ ܩܪܝܐ ܛܘܪܐ ܕܐܠܗܐ. ܟܕ ܒܦܝܫܐ ܝܗܘܐ ܟܘܡܪܐ ܝܢ ܪܕܝܦܐ ܡܢ ܡܠܟܬܐ ܪܫܝܥܬܐ ܕܝܗܘܐ ܕܪܩܘܒܠ ܕܐܠܗܐ، ܡܠܟܐ ܐܝܙܒܠ. ܒܐܡܪܐ ܝܠܗ: ܘܡܠܐܟܐ ܕܡܪܝܐ ܐܬܐ ܠܗ ܓܗܐ ܕܬܪܬܝ ܘܕܩܪܗ ܒܝܗ ܘܐܡܝܪܗ: ܩܘ، ܐܟܘܠ ܘܫܬܝ، ܡܣܒܒ ܐܘܪܚܐ ܪܒܐ ܝܪܝܟܬܐ ܝܠܗ ܩܐ ܕܝܘܟ. ܘܩܝܡ ܠܗ ܘܐܟܠ ܠܗ ܘܫܬܐ ܠܗ ܘܐܙܠ ܠܗ ܒܚܝܠܐ ܕܗܝ ܡܐܟܘܠܬܐ ܩܐ 40 ܝܘܡܢ̈ܐ 40 ܠܝܠܘ̈ܬܐ ܗܠ ܚܘܪܝܒ ܛܘܪܐ ܕܐܠܗܐ. ܟܬܒܐ ܩܕܡܝܐ ܕܡܠܟ̈ܐ، ܩܦܠܐܘܢ ܕ19، ܓܪܓܐ ܕ7 ܗܠ 8. ܛܘܦܣܐ ܕܬܠܬܐ ܒܚܙܝܐ ܝܘܚ ܕܐܒܪܗܡ ܡܘܥܒܪܗ 40 ܝܘܡܢ̈ܐ ܘܠܝܠܘ̈ܬܐ ܒܐܘܪܚܗ ܩܕ ܐܙܠ ܗܘܐ ܠܛܘܪܐ ܕܚܘܪܝܒ، ܟܕ ܐܠܗܐ ܛܠܒ ܠܗ ܡܢܗ ܕܒܚ ܗܘܐ ܠܗ ܠܒܪܘܢܗ ܐܝܣܚܩ، ܟܕ ܒܐܘܪܚܐ ܒܪܫܚܐ ܝܠܗ ܐܒܪܗܡ ܩܐ ܡܬܚܐ ܕ40 ܝܘܡܢ̈ܐ ܓܘ ܒܪܝܐ ܗܠ ܕܒܡܛܝܐ ܝܠܗ ܠܛܘܪܐ ܕܚܘܪܝܒ. ܝܣܪܠܝ̈ܐ ܡܢ ܒܬܪ ܦܠܛܬܐ ܡܢ ܐܪܥܐ ܕܡܨܪܝܢ، ܩܐ 40 ܫܢ̈ܐ ܗܘܐ ܠܗܘܢ ܓܘ ܒܪܝܐ ܗܠ ܕܥܒܪܗܘܢ ܠܐܪܥܐ ܕܟܢܥܢ، ܐܪܥܐ ܕܩܘܠܐ. ܢܝܢܘܝ̈ܐ ܒܩܪܝܐ ܝܘܚ ܓܘ ܟܬܒܐ ܝܢ ܓܘ ܣܦܪܐ ܕܝܘܢܢ ܢܒܝܐ ܩܦܠܐܘܢ 3 ܓܪܓܐ ܕ4، ܢܝܢܘܝ̈ܐ ܙܐ ܣܡ ܠܗܘܢ 40 ܝܘܡܢ̈ܐ ܘ40 ܠܝܠܘ̈ܬܐ ܕܡܪܝܐ ܐܠܗܐ ܚܡܝ ܗܘܐ ܠܗ ܨܠܡܐ ܕܡܕܝܢܬܐ ܘܠܐ ܚܪܩ ܗܘܐ ܠܗ ܢܝܢܘܐ. ܒܚܪܬܐ ܐܘܦ ܙܐ ܕܢܝܐܝܠ ܚܕ ܡܢ ܢܒܝ̈ܐ ܕܥܬܝܩܬܐ، ܐܘܦ ܗܘ ܒܣܝܡܐ ܝܠܗ ܡܬܚܐ ܕܬܠܬܐ ܫܒ̈ܬܐ، ܝܥܢܝ 21 ܝܘܡܢ̈ܐ، ܡܢ ܒܕܠ ܟܕ ܒܛܠܒܐ ܝܠܗ ܡܢ ܓܒܐ ܕܛܝܦܐ ܕܝܣܪ̈ܠܝܐ ܩܕ ܦܝܫܝ ܡܘܕܥܪܐ ܡܢ ܐܪܥܐ ܕܒܒܠ ܠܐܪܥܐ ܕܟܢܥܢ، ܠܐܪܥܐ ܕܦܠܣܛܝܢܐ، ܦܝܫܝ ܡܘܕܥܪܐ ܠܒܝܬܐ. ܐܝܐ ܓܘ ܕܢܝܐܝܠ 10 ܓܪܓܐ 2 ܘܠܥܠ ܒܬ ܚܙܚ ܠܗ. ܗܕܟܐ 40 ܝܘܡܢ̈ܐ ܨܘܡܐ ܕܡܪܢ ܝܗܘܐ ܡܗܕܪܬܐ ܩܐ ܦܠܫܐ، ܩܐ ܬܚܬܘܫܐ، ܩܐ ܕܗܘ challenge ܕܐܝܬ ܗܘܐ ܥܡ ܚܝܠܘ̈ܬܐ ܕܒܝܫܐ، ܕܐܟܠ ܩܪܨܐ. ܘܩܕ ܡܪܢ ܓܠܒ ܗܘܐ ܠܐܟܠ ܩܪܨܐ ܕܝܠܗ ܕܓܠܐ ܘܝܠܗ ܒܒܐ ܕܟܠܗ ܕܘܓܠܐ. ܡܫܝܚܐ ܗܘܕܪܗ ܩܐ ܕܐܗܐ ܦܠܫܐ، ܐܗܐ ܟܘܬܫܐ ܪܘܚܢܝܐ، ܠܐ ܡܣܒܒ ܐܝܬ ܗܘܐ ܠܗ ܚܛܝܬܐ، ܚܣ ܠܝ، ܐܠܐ ܡܢ ܓܒܐ ܕܟܝܢܐ ܙܒܘܢ ܕܒܪܢܫܐ، ܘܕܡܚܙܐ ܩܐ ܕܝܢ ܟܠ ܡܢ ܕܒܣܡܐ ܠܗ ܕܥܒܕ ܟܘܬܫܐ ܝܢ ܚܕ ܦܠܫܐ ܪܘܚܢܝܐ ܥܡ ܐܟܠ ܩܪܨܐ ܓܘ ܚܝܘܗ، ܠܙܡ ܝܠܗ ܕܗܘܐ ܡܗܘܕܪܐ ܒܚܕܐ ܐܘܪܚܐ ܪܒܐ ܦܪܝܫܬܐ، ܪܒܐ ܕܝܠܢܝܬܐ، ܪܒܐ ܪܘܚܢܝܬܐ. ܘܐܗܐ ܚܕ ܐܘܪܚܐ ܒܘܫ ܫܪܝܪܬܐ ܝܠܗ ܕܨܘܡܐ. ܘܕܐܟܝ ܡܪܢ ܗܘܕܪܗ ܩܐ ܕܐܗܐ ܬܚܬܘܫܐ ܥܡ ܐܟܠ ܩܪܨܐ، ܩܐ ܕܐܗܐ challenge، ܐܗܐ ܦܠܫܐ؟ ܡܗܘܕܪܗ ܗܪ ܒܝܕ ܐܘܪܚܐ ܕܟܐܢ̈ܐ ܘܙܕܝܩ̈ܐ ܕܩܘܠܐ ܥܬܝܩܐ ܡܗܘܕܪܗܘܢ، ܕܡܚܙܐ ܕܠܐ ܐܚܟܝ ܕܝܫܘܥ ܡܪܢ ܓܘܓ ܠܗ ܒܐܘܪܚܐ ܕܟܐܢ̈ܐ ܕܐܝܬ ܗܘܐ ܓܘ ܥܬܝܩܬܐ، ܡܐܟ ܡܘܫܐ ܘܐܠܝܐ ܘܫܪܟܐ ܘܐܒܪܗܡ ܕܡܘܕܟܪܐ ܠܢ، ܐܝܢܐ ܐܘܦ ܙܐ ܩܕ ܡܚܙܐ ܩܕ ܦܢܕܐ ܕܐܟܠ ܩܪܨܐ، ܦܢܕܐ ܕܣܛܢܐ، ܗܪ ܐܢܝ ܝܢܐ ܕܡܢ ܓܘ ܥܬܝܩܬܐ ܕܒܚܙܝܐ ܝܘܚ ܡܢ ܟܬܒܐ ܕܒܪܝܬܐ، ܘܗܠ ܐܕܝܘܡ ܗܪ ܐܢܝ ܝܢܐ، ܗܪ ܒܝܕ ܐܘܪܚܐ ܡܚܠܘܛܐ ܝܠܗ ܠܒܪܝܬܐ ܕܐܠܗܐ. ܢܘܩܙܐ ܕܬܠܬܐ، ܕܐܟܝ ܘܓܒ ܝܠܗ ܕܓܫܩܚ ܠܨܘܡܐ ܩܕܝܫܐ ܐܝܟ ܚܕ ܦܘܠܚܢܐ ܪܘܚܢܝܐ ܕܝܠܗ ܡܥܕܪܢܐ ܩܐ ܕܝܢ ܡܫܝܚܝ̈ܐ. ܨܘܡܐ ܡܢܕܝ ܩܕܡܝܐ ܝܠܗ ܚܕ ܦܘܠܚܢܐ ܕܪܘܚܐ. ܐܦܢ ܕܦܓܪܢܐܝܬ ܟܐ ܨܝܡܚ، ܐܝܢܐ ܢܝܫܐ ܕܝܗ ܝܠܗ ܪܘܚܢܝܐ، ܘܝܠܗ ܚܕ ܣܗܡܐ ܪܒܐ ܪܒܐ ܐܢܢܩܝܐ ܕܚܝ̈ܐ ܕܟܠ ܚܕ ܡܫܝܚܝܐ. ܣܒܒ ܝܠܗ ܚܕ ܟܟܝܐ ܪܘܚܢܝܐ ܕܐܠܗܐ ܝܗܒܢ ܝܠܗ ܒܡܨܥܝܘܬܐ ܕܒܪܘܢܗ ܝܚܝܕܝܐ، ܕܒܝܗ ܓܠܒܚ ܠܦܢܕ̈ܐ ܕܐܟܠ ܩܪܨܐ. ܘܕܐܟܝ ܒܝܕܥܝܐ ܝܘܚ ܩܕ ܨܘܡܐ ܝܠܗ ܚܕ ܦܘܠܚܢܐ ܪܘܚܢܝܐ؟ ܒܚܕܐ ܐܘܪܚܐ ܪܒܐ ܦܫܝܛܬܐ. ܡܣܒܒ ܡܫܝܚܐ ܨܝܡ ܠܗ. ܘܟܠ ܡܢܕܝ ܡܪܢ ܥܒܝܕ ܠܗ، ܥܒܝܕ ܠܗ ܩܕ ܩܐ ܕܝܢ ܡܠܦ ܘܡܚܙܐ ܐܘܪܚܐ، ܘܝܗܒܠ ܛܘܦܣܐ ܕܐܚܢܢ ܙܐ ܗܪ ܗܕܟ ܗܘܚ ܒܥܒܕܐ. ܐܢ ܒܡܕܒܪܢܘܬܐ ܕܡܫܝܚܐ ܚܙܐ ܠܢ ܡܥܡܘܕܝܬܐ ܕܝܗ، ܡܠܘܦܢ ܝܠܗ ܕܐܘܦ ܐܚܢܢ ܩܒܠܚ ܥܡܕܐ ܒܫܡܗ. ܐܢ ܡܪܢ ܒܨܝܡܐ ܝܠܗ ܩܐ ܕܐܗܐ ܡܬܚܐ ܟܠܗ، ܡܠܘܦܢ ܝܠܗ ܕܐܘܦ ܐܚܢܢ ܨܝܡܚ ܥܡܗ. ܡܨܘܠܐ ܠܗ ܩܕ ܐܚܢܢ ܝܠܦܚ ܕܨܠܚ. ܩܘܒܠ ܠܗ ܪܕܘܦܝܐ ܘܥܓܙܬܐ ܡܐܝܕܬ̈ܐ ܕܐܢܫ̈ܐ ܒܝܫ̈ܐ، ܩܕ ܐܘܦ ܐܚܢܢ ܝܠܦܚ ܕܗܘܚ ܡܣܝܒܪܢ̈ܐ، ܩܒܠܢ̈ܐ ܡܪܝܚܢ̈ܐ ܕܒܝܢܐ. ܘܗܠܒܬ ܨܝܡ ܠܗ ܩܕ ܐܘܦ ܐܚܢܢ ܡܢܗ ܝܠܦܚ ܨܘܡܐ. ܐܢܢܩܝܬܐ ܝܠܗ ܕܦܝܫܐ ܐܡܝܪܬܐ ܩܕ ܨܘܡܐ ܠܐ ܓܪܓ ܦܐܫ ܡܩܘܝܣܐ ܐܚܟܝ ܠܡܟܠܝܬܐ ܡܢ ܡܐܟܘܠܝܬ̈ܐ ܦܪ̈ܝܫܐ ܝܢ ܕܝܠܢܝ̈ܐ ܩܐ ܚܕ ܡܬܚܐ ܕܥܕܢܐ. ܐܗܐ ܝܠܗ ܗܘ ܡܢܕܝ ܕܟܐ ܥܒܕܚ ܠܗ ܦܓܪܢܐܝܬ ܒܫܪܝܬܐ ܕܨܘܡܢ، ܐܝܢܐ ܠܐ ܝܠܗ ܢܝܫܐ ܕܝܗ. ܐܠܐ ܨܘܡܐ ܒܘܫ ܙܘܕܐ ܐܝܬ ܠܗ ܚܕ ܡܥܢܝܐ ܪܘܚܢܝܐ، ܕܗܘ ܕܒܠܓ ܒܕܐܗܐ ܦܘܠܚܢܐ ܩܕܝܫܐ ܗܘܐ ܒܠܕ ܒܝܗ. ܓܘ ܩܪܝܢܐ ܬܪܝܢܐ ܡܢ ܥܬܝܩܬܐ ܩܐ ܚܕܒܫܒܐ ܩܕܡܝܐ ܕܨܘܡܐ ܝܢ ܚܕܒܫܒܐ ܕܡܥܠܝ ܨܘܡܐ، ܡܪܝܐ ܐܠܗܐ ܬܠܘܡܐ ܝܠܗ ܠܛܝܦܗ ܡܣܒܒ ܠܐ ܨܝܡ ܠܗܘܢ ܐܝܟ ܪܙܝܐ ܕܝܗ ܘܐܝܟ ܒܥܝܬܐ ܕܝܗ. ܡܪܝܐ ܡܢܚܘܣܐ ܝܠܗ ܠܛܝܦܗ ܒܡܨܥܝܘܬܐ ܕܢܒܝܗ ܐܫܥܝܐ ܒܪ ܐܡܘܨ، ܡܣܒܒ ܒܠܝܓ ܠܗܘܢ ܒܚܕ ܨܘܡܐ ܕܠܐ ܝܗܘܐ ܐܝܟ ܠܒܐ ܕܐܠܗܐ، ܘܕܠܐ ܝܗܘܐ ܝܗܒܢܐ ܕܪܙܝܘܬܐ ܠܐܠܗܐ، ܕܒܝܗ ܐܠܗܐ ܠܐ ܝܗܘܐ ܪܙܝ. ܗܕܟܐ ܡܪܝܐ ܒܦܩܕܐ ܝܠܗ ܩܐ ܢܒܝܐ ܐܫܥܝܐ، ܒܚܙܝܐ ܝܘܚ ܐܫܥܝܐ ܩܦܠܐܘܢ 58، ܓܪܓܐ ܕ1 ܗܠ 4. ܩܪܝܒܝ ܒܠܘܬܘܟ ܘܠܐ ܚܣܟܬ. ܡܪܡ ܩܠܘܟ ܐܝܟ ܫܝܦܘܪܐ ܘܡܚܙܝ ܠܛܝܦܝ ܥܘܠܝܗܝ ܘܠܒܝܬ ܝܥܩܘܒ ܚܛܝܬ̈ܝܗܝ. ܐܗܐ ܡܪܝܐ ܒܦܩܕܐ ܝܠܗ ܩܐ ܐܫܥܝܐ. ܒܒܥܝܐ ܝܢܐ ܐܠܝ ܟܠ ܝܘܡ ܘܒܥܝ ܕܝܕܥܝ ܐܘܪ̈ܚܬܝ ܐܝܟ ܛܝܦܐ ܥܒܕܢܐ ܕܙܕܝܩܘܬܐ، ܘܠܐ ܫܘܩܢܐ ܕܕܝܘܢ ܕܐܠܗܐ. ܒܛܠܒܐ ܝܢܐ ܡܢܝ ܕܝܘܢ ܘܙܕܝܩܘܬܐ، ܘܒܥܝ ܠܩܪܒܘܢܐ ܠܐܠܗܐ. ܐܗܐ ܡܚܙܘܝܐ ܝܠܗ ܡܪܝܐ ܐܠܗܐ ܒܡܨܥܝܘܬܐ ܕܐܫܥܝܐ ܩܕ ܐܗܐ ܨܘܡܐ ܕܒܨܝܡܐ ܝܢܐ ܝܣܪ̈ܠܝܐ ܝܠܗ ܡܢ ܠܒܕܪ، ܝܠܗ ܚܕ ܨܘܡܐ ܠܐ ܫܪܝܪܐ. ܘܐܗܐ ܝܠܗ ܛܘܦܣܐ ܟܠܗ. ܩܡܘܕܝ ܨܝܡ ܠܢ ܘܠܐ ܚܙܐ ܠܘܟ، ܡܘܡܟܟ ܠܢ ܓܢܢ ܘܠܐ ܝܕܥ ܠܘܟ؟ ܗܕܝܐ ܒܢܝ̈ ܝܣܪܝܠ ܗܡܙܘܡܐ ܝܢܐ ܩܐ ܐܠܗܐ. ܐܝܟ ܕܝܢ ܒܐܡܪܐ ܩܕ ܐܚܢܢ ܚܕܟܐ ܨܝܡ ܠܢ ܘܠܐ ܪܓܫ ܠܘܟ ܒܝܗ. ܗܐ ܒܝܘܡܐ ܕܨܘܡܘܟܘܢ ܒܥܒܕܐ ܝܬܘܢ ܪܙܝܘܟܘܢ. ܐܗܐ ܝܠܗ ܓܘܘܒ ܕܐܠܗܐ ܩܐ ܛܪܛܡܬܐ ܘܩܒܠܬܐ ܕܛܝܦܐ. ܘܡܩܪܘܒܐ ܟܠܗ ܨܢܡܘܟܘܢ. ܗܠ ܕܘܪܫܐ ܘܡܩܪܨܬܐ ܒܨܝܡܐ ܝܬܘܢ، ܘܠܡܚܝܐ ܒܓܘܫܡܐ ܕܥܘܠܐ. ܠܐ ܨܝܡܝܬܘܢ ܐܝܟ ܕܐܕܝܘܡ ܘܡܫܡܥܝܬܘܢ ܩܠܘܟܘܢ ܠܥܠ. ܐܗܐ ܝܠܗ ܡܕܥܬܐ ܕܐܠܗܐ reject ܥܒܕܐ ܝܠܗ، ܡܣܠܘܝܐ ܝܠܗ ܨܘܡܐ ܕܛܝܦܗ ܡܣܒܒ ܠܐ ܝܠܗ ܐܝܟ ܠܒܐ ܘܐܝܟ ܪܘܚܐ ܕܐܠܗܐ. ܐܠܗܐ ܡܟܘܦܐ ܝܠܗ، ܝܢ ܠܐ ܝܠܗ ܩܒܘܠܐ ܠܨܘܡܐ ܕܥܡܗ، ܡܣܒܒ ܠܐ ܐܚܟܝ ܫܡܝܛܐ ܝܢܐ ܠܦܘܩܕܢܐ ܕܐܠܗܐ، ܐܠܐ ܐܘܦ ܙܐ ܠܐ ܝܢܐ ܡܘܚܙܝܐ ܪ̈ܚܡܐ ܘܚܢܢܐ ܩܐ ܒܪܢܫܐ ܐܚܘܢܗ. ܨܘܡܐ ܠܐ ܝܗܘܐ ܐܚܟܝ ܕܓܪܓ ܨܝܡܝ ܗܘܘ ܠܗ ܡܢ ܦܘܡܐ، ܐܠܐ ܨܘܡܐ ܕܙܕܝܩܘܬܐ، ܕܦܘܠܚܢܐ ܘܪ̈ܚܡܐ ܘܚܢܢܐ. ܐܝܢܐ ܐܠܗܐ، ܐܦܢ ܕܡܢܚܘܣܐ ܝܠܗ ܩܐ ܛܝܦܗ ܒܡܨܥܝܘܬܐ ܕܐܫܥܝܐ، ܐܝܢܐ ܒܝܗܒܐ ܝܠܗ ܚܕ ܦܘܩܕܢܐ ܚܕܬܐ، ܡܠܘܦܐ ܝܠܗ ܕܐܟܝ ܨܝܡܝ ܐܝܟ ܪܙܝܐ ܕܝܗ. ܡܠܘܦܐ ܝܠܗ، ܡܕܘܥܐ ܝܠܗ ܡܘܕܝ ܝܠܗ ܗܘ ܨܘܡܐ ܕܗܘ ܒܬ ܗܘܐ ܪܙܝ ܒܝܗ. ܨܘܡܐ ܕܝܠܗ ܒܬܪ ܠܒܐ ܕܐܠܗܐ. ܘܗܕܟܐ ܒܐܡܪܐ ܝܠܗ ܡܪܝܐ ܩܐ ܛܝܦܗ ܟܕ ܡܠܘܦܐ. ܐܗܐ ܝܠܗ ܨܘܡܐ ܕܐܢܐ ܓܘܒܝ ܠܝ، ܕܡܟܦ ܐܢܫܐ ܓܢܗ ܘܡܟܦ ܩܕܠܗ ܐܝܟ ܟܘܦܠܐ. ܣܩܐ ܘܩܛܡܐ ܡܟܦ ܠܗ. ܠܕܐܗܐ ܩܪܝܬܘܢ ܨܘܡܐ، ܘܝܘܡܐ ܕܪܙܝܐ ܕܡܪܝܐ. ܐܗܐ ܝܠܗ ܨܘܡܐ ܕܓܘܒܝ ܠܝ، ܕܫܪܬ ܟܬܪܐ ܕܥܘܠܐ، ܘܩܛܥܬ ܝܣܘܪܐ ܕܦܫܠܐ، ܘܫܪܬ ܚܒܝܫܐ ܠܐܙܕܘܬܐ، ܘܟܠܗ ܝܣܘܪ̈ܐ ܩܛܥܝܬܘܢ. ܩܨܬ ܠܗ ܠܚܡܘܟ ܩܐ ܟܦܝܢܐ، ܘܠܓܪܝܒܝܐ ܡܥܒܪܬ ܠܒܝܬܘܟ. ܚܙܝܡܘܢ ܕܐܟܝ ܡܪܝܐ ܡܕܘܥܐ ܝܠܗ ܩܕ ܨܘܡܐ ܝܠܗ ܒܝܕ ܐܢܝ ܦܘܠܚܢ̈ܐ، ܦܘܠܚܢ̈ܐ ܕܪ̈ܚܡܐ، ܦܘܠܚܢ̈ܐ ܕܚܘܒܐ، ܡܚܙܝܬܐ ܕܚܢܢܐ. ܟܕ ܚܙܬ ܫܘܠܚܝܐ ܡܟܣܬ ܠܗ، ܘܠܐ ܡܚܒܠܬ ܡܢ ܒܢܝ̈ ܒܣܪܘܟ. ܟܠܗ ܐܢܝ ܝܢܐ ܡܢܕܝܢ̈ܐ ܕܝܣܪ̈ܠܝܐ ܓܪܓ ܥܒܕܝ ܗܘܘ ܠܗܘܢ، ܕܠܐ ܩܡ ܥܒܕܝ ܠܗ. ܡܠܘܦܐ ܝܠܗ ܡܪܝܐ ܩܐ ܛܝܦܗ ܩܕ ܨܘܡܐ ܫܪܝܪܐ ܘܨܘܡܐ ܦܪܘܚܐ ܝܠܗ ܬܡܡܬܐ ܕܣܦܪܬܐ ܕܐܠܗܐ ܡܢ ܨܘܡܐ، ܡܢ ܒܪܢܫܐ، ܝܠܗ ܩܕ ܡܚܙܐ ܦܘܠܚܢܐ ܕܚܢܢܐ ܘܪ̈ܚܡܐ. ܐܚܟܝ ܐܝܡܢ ܕܝܣܪ̈ܠܝܐ ܡܨܝ ܗܘܘ ܐܗܐ ܡܢܕܝ ܥܒܕܝ ܗܘܘ ܠܗ، ܗܝܓܗ ܒܬ ܦܝܫܝ ܗܘܘ ܒܘܗܪܢܐ، ܒܬ ܩܒܠܝ ܗܘܘ ܫܦܩܬ ܡܢ ܐܠܗܐ ܒܘܬ ܨܘܡܐ. ܒܚܪܬܐ ܐܠܗܐ ܒܝܗܒܐ ܝܠܗ ܗܝܒܝ، ܒܝܗܒܐ ܝܠܗ ܠܒܐ ܟܕ ܒܐܡܪܐ ܝܠܗ ܩܐ ܝܣܪ̈ܠܝܐ ܒܘܬ ܨܘܡܐ ܫܪܝܪܐ. ܗܝܓܗ ܒܬ ܦܐܫ ܦܬܝܚܐ ܒܗܪܘܟ ܐܝܟ ܩܕܡܬܐ، ܘܙܕܝܩܘܬܘܟ ܓܠܕܐ ܒܬ ܙܪܩܐ. ܘܒܬ ܐܙܠܐ ܩܕܡ ܩܡܘܟ ܙܕܝܩܘܬܘܟ، ܘܐܝܩܪܐ ܕܡܪܝܐ ܒܬ ܓܡܥ ܠܘܟ. ܗܝܓܗ ܒܬ ܩܪܬ ܘܒܬ ܓܘܒ ܠܘܟ ܡܪܝܐ، ܒܬ ܡܩܘܚܬ ܘܒܬ ܐܡܪ: ܗܐ ܐܢܐ. ܐܢ ܦܠܛܬ ܦܫܠܐ ܡܢ ܓܘܘܟ، ܘܫܪܬ ܚܒܝܫܐ، ܘܡܢ ܗܡܙܡܢ ܕܓܠܬܐ ܪܚܩܬ، ܝܗܒܬ ܠܚܡܘܟ ܩܐ ܟܦܝܢܐ، ܘܡܣܒܥܬ ܓܢܐ ܕܟܦܝܢܐ، ܒܬ ܙܪܩ ܒܗܪܘܟ ܓܘ ܚܫܟܐ، ܘܚܫܟܘܟ ܒܬ ܗܘܐ ܐܝܟ ܦܠܓܐ ܕܝܘܡܐ. ܚܙܝܡܘܢ ܟܡܐ ܐܫܟܪܐ ܝܠܗ ܩܕ ܨܘܡܐ ܕܡܪܝܐ ܡܠܘܦܐ ܝܠܗ ܒܦܘܡܐ ܕܢܒܝܗ ܐܫܥܝܐ ܝܠܗ ܨܘܡܐ ܕܒܪܢܫܐ ܦܠܚ ܙܕܝܩܘܬܐ، ܒܪܢܫܐ ܡܚܙܐ ܪ̈ܚܡܐ، ܡܚܙܐ ܚܢܢܐ. ܩܐ ܗܕܟ ܓܘ ܥܕܬܐ ܩܕܝܫܬܐ ܙܐ ܟܐ ܡܠܦܚ ܘܟܐ ܦܝܫܚ ܡܘܠܦܐ ܩܕ ܥܡ ܕܨܘܡܐ ܝܠܗ ܥܒܕܬܐ ܕܥܪܒܢܐ ܙܐ. ܨܘܡܐ ܐܢ ܐܢܫܐ ܨܝܡ ܠܗ ܗܪ ܗܕܟܐ ܒܘܬ ܓܢܗ، ܕܠܐ ܦܘܠܚܢ̈ܐ ܐܚܪ̈ܢܐ، ܕܠܐ ܡܚܙܝܬܐ ܕܪ̈ܚܡܐ، ܕܠܐ ܥܒܕܬܐ ܕܥܪܒܢܐ، ܝܠܗ ܐܝܟ ܚܕ ܡܚܙܝܬܐ ܐܚܟܝ. ܣܒܒ ܐܝܬܢ ܣܦܪܬܐ ܦܪܝܫܐܝܬ ܩܐ ܡܫܝܚܝ̈ܐ ܕܡܚܙܝ ܪ̈ܚܡܐ، ܕܡܚܙܝ ܫܦܩܬ ܩܐ ܕܐܢܝ ܕܝܢܐ ܣܢܝܩܐ، ܩܐ ܕܐܢܝ ܕܝܢܐ ܒܣܘܪ. ܡܢ ܡܠܦܢ̈ܐ ܩܕܝܫ̈ܐ ܕܥܕܬܐ ܒܝܠܦܐ ܝܘܚ ܡܢ ܡܪܝ ܐܒܪܗܡ ܕܦܪܣܝܐ ܚܟܝܡܐ، ܕܒܟܬܒܐ ܝܠܗ ܓܘ ܬܚܘܝܬ̈ܐ ܕܝܗ، ܕܝܢܐ 23 ܩܦܠܐܘܢ̈ܐ ܐܡܪܚ ܠܗܘܢ، ܝܢ 23 ܬܚܘܝܬ̈ܐ ܡܙܒܛܝܬ̈ܐ، ܥܠ ܡܠܘܐ̈ܐ ܦܪ̈ܝܫܐ ܦܪ̈ܝܫܐ ܕܗܝܡܢܘܬܐ، ܕܒܟܬܒܐ ܝܠܗ ܩܘܪܒܐ ܠܫܢܬܐ 345 ܠܡܪܢ. ܗܡܙܘܡܐ ܝܠܗ ܓܘ ܬܚܘܝܬܐ ܕܬܠܬܐ، ܕܝܠܗ ܬܚܘܝܬܐ ܕܨܘܡܐ، ܝܢ ܡܙܒܛܬܐ، ܝܢ ܡܠܦܢܘܬܐ ܐܡܪܚ ܠܗ، ܕܒܘܬ ܨܘܡܐ. ܕܗܕܟܐ ܡܪܝ ܐܒܪܗܡ ܒܐܡܪܐ ܝܠܗ، ܒܝܗܒܐ ܝܠܗ ܡܠܦܢܘܬܐ ܩܐ ܥܕܬܐ ܒܦܠܓܐ ܕܕܪܐ ܕܐܪܒܥܐ. ܒܐܡܪܐ ܝܠܗ: ܡܓܘܒܝܐ ܝܠܗ ܨܘܡܐ ܕܟܝܐ ܩܡ ܐܠܗܐ ܘܢܛܝܪܐ ܝܠܗ ܐܝܟ ܚܙܝܢܐ ܒܫܡܝܐ، ܘܟܟܐ ܝܠܗ ܒܪܩܘܒܠ ܕܒܝܫܐ، ܘܡܛܠܐ ܝܠܗ ܡܩܒܠܢܬܐ ܕܓܪ̈ܐ ܕܫܡܢ، ܝܥܢܝ ܕܚܣܟܝ ܠܗ، ܚܡܝ ܠܗ ܐܢܫܐ ܡܢ ܓܪ̈ܐ ܕܫܡܢ. ܘܐܗܐ ܠܐ ܝܗܘܐ ܡܢ ܚܝܠܝ ܐܡܝܪܝ، ܐܠܐ ܡܢ ܟܬܒ̈ܐ ܩܕܝܫ̈ܐ، ܒܐܡܪܐ ܝܠܗ ܡܪܝ ܐܒܪܗܡ، ܕܩܘܕܡ ܠܗܘܢ ܘܩܡ ܡܚܙܝܚ ܠܗܘܢ ܒܟܠ ܙܒܢܐ ܨܘܡܐ ܡܗܝܪܢܐ ܟܐ ܗܘܐ ܩܐ ܕܐܢܝ ܕܩܡ ܨܝܡܝ ܠܗ ܒܫܪܝܪܘܬܐ، ܒܣܪܣܬܘܬܐ. ܣܒܒ ܨܘܡܐ، ܡܘܚܒ̈ܝ، ܠܐ ܝܗܘܐ ܐܗܐ ܕܡܢ ܠܚܡܐ ܘܡܝܐ ܐܚܟܝ، ܐܠܐ ܪܒܐ ܝܢܐ ܢܛܪ̈ܝܬܐ ܝܢ ܬܗܪ̈ܐ ܕܨܘܡܐ. ܣܒܒ ܐܝܬ ܗܘ ܕܟܐ ܨܝܡ ܡܢ ܠܚܡܐ ܘܡܝܐ ܗܠ ܕܟܦܢ ܘܨܝܐ. ܘܐܝܬ ܕܨܐܡ ܩܕ ܗܘܐ ܒܬܘܠܐ ܘܟܐ ܟܦܢ ܘܠܐ ܐܟܠ. ܘܐܝܬ ܟܐ ܨܐܡ ܘܠܐ ܫܬܐ، ܘܒܘܫ ܙܘܕܐ ܝܠܗ ܐܗܐ ܨܘܡܐ. ܘܐܝܬ ܕܟܐ ܨܐܡ ܩܕܝܫܘܬܐ، ܝܥܢܝ ܚܡܝ ܠܗ ܓܢܗ ܒܢܙܝܪܘܬܐ، ܘܨܘܡܐ ܝܠܗ. ܘܐܝܬ ܕܟܐ ܨܐܡ ܡܢ ܒܣܪܐ ܘܚܡܪܐ، ܡܐܟܘܠܝܬ̈ܐ ܦܪ̈ܝܫܐ ܦܪ̈ܝܫܐ. ܘܐܝܬ ܕܟܐ ܨܐܡ ܩܕ ܥܒܕ ܣܝܓܐ ܠܦܘܡܗ ܩܕ ܠܐ ܗܡܙܡ ܗܡܙܡܢ̈ܐ ܣܢܝ̈ܐ. ܘܐܝܬ ܕܟܐ ܨܐܡ ܡܢ ܚܡܬܐ، ܝܥܢܝ ܚܕ ܟܪܒܐ ܓܘܪܐ، ܘܟܐ ܚܒܫ ܠܗ ܙܒܛܢ ܠܗ ܟܝܢܐ ܕܝܗ ܩܕ ܠܐ ܦܐܫ ܓܠܝܒܐ. ܘܐܝܬ ܟܐ ܨܐܡ ܡܢ ܡܠ ܘܡܢܕܝ ܩܕ ܣܦܩ ܠܗ ܓܢܗ ܠܦܘܠܚܢܗ، ܝܥܢܝ ܠܦܘܠܚܢܐ ܕܨܘܡܐ ܘܠܕܟܝܘܬܐ. ܘܐܝܬ ܕܟܐ ܨܐܡ ܡܢ ܫܘܝܬܐ ܪܗܬ ܬܗܪ̈ܐ ܬܗܪ̈ܐ، ܩܕ ܗܘܐ ܪܥܝܫܐ ܒܨܠܘܬܐ. ܪܒܐ ܐܢܫ̈ܐ ܡܗܘܡܢ̈ܐ ܪܒܐ ܓܗ̈ܐ ܒܥܕܢܐ ܕܨܘܡܐ ܠܐܪܥܐ ܟܐ ܕܡܟܝ ܗܘܘ ܩܕ ܗܘܝ ܒܘܫ ܙܘܕܐ ܪܥܝܫܐ ܒܨܠܘܬܐ ܘܥܓܙܝ ܗܘܘ. ܘܐܝܬ ܟܐ ܨܐܡ ܡܢ ܗܓܬܐ ܕܥܠܡܐ، ܡܢ ܕܐܗܐ ܥܠܡܐ، ܩܕ ܠܐ ܦܐܫ ܚܘܙܕܓܐ ܡܢ ܕܫܡܢ. ܘܐܝܬ ܕܟܐ ܨܐܡ ܩܕ ܗܘܐ ܒܥܒܕܐ ܚܫܐ، ܩܕ ܫܦܪ ܠܡܪܗ ܒܐܘܠܨܢܐ. ܕܐܟܝ ܕܡܪܢ ܦܩܘܕܐ ܝܠܗ ܓܘ ܡܬܝ ܩܦܠܐܘܢ 5 ܓܪܓܐ ܕ4: ܛܘܒܐ ܠܐܘܝܠ̈ܐ ܠܥܒܕܢ̈ܐ ܬܥܙܝ، ܕܐܢܝ ܟܐ ܒܬ ܦܝܫܝ ܝܗܒܐ ܠܒܐ. ܘܐܝܬ ܕܓܡܘܥܐ ܝܠܗ ܠܟܠ ܕܐܢܝ ܘܒܥܒܕܐ ܝܠܗ ܩܕ ܗܘܝ ܚܕ ܨܘܡܐ. ܝܥܢܝ ܐܝܬ ܕܒܨܝܡܐ ܝܠܗ ܒܕܐܢܝ ܬܗܪ̈ܐ ܦܪ̈ܝܫܐ ܦܪ̈ܝܫܐ، ܘܐܝܬ ܗܘ ܕܒܘܫ ܙܘܕܐ ܟܠܘܫܐ ܝܠܗ ܕܩܢܐ ܪܘܚܢܝܘܬܐ، ܩܢܐ ܫܦܩܬ ܕܐܠܗܐ، ܕܟܠ ܐܢܝ ܬܗܪ̈ܐ ܦܪ̈ܝܫܐ ܕܨܘܡܐ ܡܬܘܒܐ ܝܠܗ ܠܐܘܕܠܐ، ܩܕ ܡܨܐ ܚܕ ܨܘܡܐ ܦܪܝܫܐ ܘܡܓܘܒܝܐ ܨܐܡ ܠܗ ܠܡܪܝܐ. ܡܢܕܪܫ ܡܙܝܘܕܐ ܝܠܗ ܡܪܝ ܐܦܪܗܛ ܚܟܝܡܐ، ܒܐܡܪܐ ܝܠܗ: ܘܐܝܟ ܕܨܐܡ ܐܢܫܐ ܡܢ ܣܝܒܪܬܐ، ܝܥܢܝ ܡܢ ܡܐܟܘܠܬܐ ܗܠ ܟܦܢ، ܘܐܝܡܢ ܨܝܡ ܠܗ ܡܢ ܕܐܟܠܐ ܘܡܢ ܕܫܬܝܐ، ܦܝܫܐ ܝܠܗ ܩܪܝܐ ܩܐ ܕܝܗ ܨܘܡܐ. ܘܐܢ ܚܕܟܐ ܐܟܠ ܘܫܬܐ، ܒܫܪܝܐ ܝܠܗ ܠܨܘܡܗ. ܗܕܟܐ ܒܪܢܫܐ ܕܨܐܡ ܡܢ ܟܠ ܕܐܢܝ ܡܢܕܝܢ̈ܐ، ܘܐܢ ܕܥܕܢܬ̈ܐ ܦܪ̈ܝܫܐ ܦܪ̈ܝܫܐ ܫܪܐ ܠܚܕ ܡܢܗ، ܡܢܕܪܫ ܠܐ ܝܠܗ ܦܝܫܐ ܚܘܫܒܢܐ ܩܐ ܕܝܗ ܨܘܡܐ. ܐܗܐ ܫܪܝܬܐ ܕܗܡܙܘܡܐ ܝܠܗ ܗܠܒܬ ܠܐ ܝܠܗ ܐܚܟܝ ܕܠܚܡܐ ܘܕܚܡܪܐ، ܡܝܐ، ܝܢ ܡܐܟܘܠܬܐ، ܐܠܐ ܫܪܝܬܐ ܡܢ ܕܐܢܝ ܕܘܒܪ̈ܐ ܟܠܗ ܕܡܘܕܟܪܐ ܝܠܗ ܒܥܠܘܢ. ܕܡܢ ܕܐܟܠ ܘܫܬܐ ܒܒܕܢܙܘܬܐ، ܘܡܢ ܕܡܢ ܟܦܢܗ ܓܕܫ ܩܐ ܕܝܗ، ܝܢ ܬܦܩܐ ܒܝܗ، ܫܪܐ ܨܘܡܗ، ܠܐ ܝܠܗ ܚܕܟܐ ܚܛܝܬܐ ܕܝܗ. ܐܠܐ ܡܢܝ ܕܦܐܫ ܢܙܝܪܐ ܝܢ ܢܙܪܐ ܓܢܗ ܡܢ ܕܐܢܝ ܟܠܗ، ܘܩܪܒܢ ܠܫܪܝܐ ܠܚܕ ܡܢܕܝ، ܒܘܫ ܓܘܪܬܐ ܝܠܗ ܚܛܝܬܗ ܘܠܐ ܝܠܗ ܚܕܟܐ. ܐܝܢܐ ܫܡܥ ܡܘܚܒ̈ܝ، ܬܚܘܝܬܐ ܝܢ ܡܠܦܢܘܬܐ ܕܨܘܡܐ ܕܟܝܐ. ܣܒܒ ܩܕܡܝܬܐ ܡܘܚܙܐ ܠܗ ܨܘܡܐ ܕܟܝܐ ܗܘܐ ܒܩܘܪܒܢܐ ܕܡܘܩܪܒ ܠܗ. ܐܕܝܐ ܒܪܫܚܐ ܝܠܗ ܡܪܝ ܐܦܪܗܛ ܒܘܬ ܕܐܢܝ ܟܐܢ̈ܐ ܘܙܕܝܩ̈ܐ ܕܓܘ ܥܬܝܩܬܐ. ܘܚܢܘܟ ܒܬ ܫܦܪܗ ܩܡ ܐܠܗܐ، ܘܢܘܚ ܢܛܪܗ ܣܦܝܘܬܐ ܒܕܪܐ ܕܚܪܒܬܐ ܝܢ ܕܩܠܒܬܐ ܕܗܘܐ ܠܗ ܛܘܦܢܐ. ܘܐܒܪܗܡ ܦܝܫ ܠܗ ܡܘܙܝܕܐ ܒܗܝܡܢܘܬܐ ܕܝܗ، ܘܐܝܣܚܩ ܡܣܒܒ ܩܘܠܐ ܕܐܒܪܗܡ، ܝܥܢܝ ܐܝܣܚܩ ܗܘܐ ܠܗ ܝܪܘܬܐ ܕܩܘܠܐ ܕܐܠܗܐ ܥܡ ܐܒܪܗܡ. ܘܝܥܩܘܒ ܡܣܒܒ ܡܘܡܝܬܐ ܕܐܝܣܚܩ، ܡܣܒܒ ܝܕܥ ܠܗ ܠܐܠܗܐ. ܘܝܘܣܦ ܡܣܒܒ ܪܚܡܢܘܬܗ ܘܬܓܒܪܬܗ ܠܐܚܪ̈ܢܐ. ܐܢܝ ܟܠܗ ܕܟܝܘܬܝܗܝ ܗܘܐ ܠܗ ܩܐ ܕܝܗܝ ܨܘܡܐ ܟܡܝܠ ܩܡ ܐܠܗܐ. ܝܥܢܝ ܒܦܘܠܚܢܝܗܝ، ܒܕܟܝܘܬܝܗܝ ܩܡ ܡܪܝܐ، ܦܝܫ ܠܗ ܚܘܫܒܢܐ ܐܝܟ ܨܘܡܐ ܟܡܝܠ. ܘܐܢ ܠܝܬ ܕܟܝܘܬܐ ܕܠܒܐ، ܨܘܡܐ ܠܐ ܦܐܫ ܩܘܒܠܐ. ܐܝܐ ܒܬܢܢ ܚܕܐ ܓܗܐ ܐܚܪܬܐ. ܐܢ ܠܝܬ ܕܟܝܘܬܐ ܕܠܒܐ، ܨܘܡܐ ܠܐ ܦܐܫ ܩܘܒܠܐ. ܘܕܟܘܪ ܘܚܙܝ ܝܐ ܡܘܚܒ̈ܝ، ܕܒܘܫ ܙܘܕܐ ܝܠܗ ܗܓܬ ܕܐܢܫܐ ܡܕܟܝ ܠܗ ܠܒܗ ܘܢܛܪ ܠܫܢܗ، ܝܥܢܝ ܕܠܐ ܗܡܙܡ ܡܢܕܝ ܕܠܐ ܝܠܗ ܚܫܝܚܐ، ܘܡܟܠܐ ܐܝܕܬܗ ܡܢ ܦܘܠܚܢܐ ܒܝܫܐ. ܐܗܐ ܝܠܗ ܗܘ ܨܘܡܐ ܕܝܠܗ ܫܪܝܪܐ، ܕܥܕܬܐ ܙܐ ܒܩܪܝܐ ܝܠܗ ܘܒܟܝܕܐ ܝܠܗ ܐܠܗ. ܓܫܩܚ ܐܕܝܐ ܡܘܚܒ̈ܝ ܕܐܝܟ ܡܫܝܚܝ̈ܐ، ܩܡܘܕܝ ܝܠܗ ܐܢܢܩܝܬܐ ܩܕ ܐܚܢܢ ܨܝܡܚ؟ ܘܠܐܟܐ ܗܠܒܬ ܗܡܙܡܬܐ ܡܢܕܪܫ، ܗܠܒܬ ܛܟܣܐ ܕܥܕܬܐ ܝܠܗ ܨܘܡܐ ܕ50 ܝܘܡܢ̈ܐ، ܡܪܢ ܨܝܡ ܠܗ 40 ܝܘܡܢ̈ܐ، ܐܝܢܐ ܡܣܒܒ ܚܕܒܫܒܢ̈ܐ، ܫܒܥܐ ܚܕܒܫܒܢ̈ܐ ܓܘ ܕܐܗܐ ܫܒܘܥܐ ܕܨܘܡܐ ܠܐ ܡܒܝܬܚ ܒܝܗ، ܝܥܢܝ ܠܝܬ ܨܘܡܐ ܡܟܠܝܬܐ ܡܢ ܡܐܟܘܠܬܐ، ܗܠܒܬ ܡܢܕܝ ܫܪܝܐ ܠܐ ܐܟܠܚ، ܐܝܢܐ ܠܐ ܨܝܡܚ ܒܝܗ، ܠܐ ܡܚܙܚ ܚܫܐ ܒܝܗ ܗܘ ܝܘܡܐ ܕܚܕܒܫܒܐ. ܩܡܘܕܝ ܟܐ ܥܒܕܚ ܠܗ ܐܗܐ ܡܢܕܝ؟ ܘܡܢܕܪܫ ܢܝܫܐ ܠܐ ܝܠܗ ܡܐܟܘܠܬܐ. ܡܪܢ ܒܐܡܪܐ ܝܠܗ ܓܘ ܐܘܢܓܠܝܘܢ، ܠܐ ܝܠܗ ܡܢܕܝ ܕܥܒܪ ܕܫܦܠܢ ܠܒܪܢܫܐ، ܡܢܕܝ ܕܦܠܛ ܝܠܗ. ܐܝܢܐ ܨܘܡܐ ܟܐ ܗܝܪ ܩܕ ܦܐܫ ܕܘܟܝܐ ܗܘ ܡܢܕܝ ܕܝܠܗ ܡܢ ܓܘܝܐ، ܩܕ ܠܐ ܦܠܛܝ ܚܘܫܒ̈ܐ ܒܝܫ̈ܐ، ܗܡܙܡܢ̈ܐ ܒܝܫ̈ܐ، ܦܘܠܚܢ̈ܐ ܕܠܐ ܝܢܐ ܚܫܝܚ̈ܐ ܩܐ ܡܫܝܚܝ̈ܐ. ܪܒܐ ܓܗ̈ܐ ܘܗܪ ܒܕܐܢܐ ܥܕܢܬ̈ܐ ܙܐ، ܕܐܢܐ ܝܘܡܢ̈ܐ ܩܕ ܫܘܪܝ ܠܢ ܨܘܡܐ، messages ܒܐܬܝܐ ܝܘܚ ܓܗ̈ܐ ܒܟܬܒܐ ܝܢܐ، ܡܫܝܚܐ ܒܐܡܪܐ ܝܠܗ ܓܘ ܐܘܢܓܠܝܘܢ، ܠܐ ܝܠܗ ܡܢܕܝ ܕܥܒܪ ܐܠܐ ܡܢܕܝ ܕܦܠܛ ܝܠܗ ܕܫܦܠܢ ܠܒܪܢܫܐ. ܐܝܟ ܕܐܢ ܕܡܣܠܘܝܐ ܝܢܐ ܠܐܢܢܩܝܘܬܐ ܕܨܘܡܐ. ܘܐܗܐ ܕܘܙܘܬܐ ܒܚܫܒܢ ܒܐܬܝܐ ܝܠܗ ܡܢ ܚܕ ܦܪܡܝܬܐ ܠܐ ܫܪܝܪܬܐ، ܚܕ ܦܪܡܝܬܐ ܙܒܘܢ ܕܟܬܒ̈ܐ ܩܕܝܫ̈ܐ، ܡܠܦܢܘܬܐ ܕܡܪܢ ܝܫܘܥ ܡܫܝܚܐ ܒܓܢܗ. ܣܒܒ ܡܫܝܚܐ ܡܘܠܦܚ ܠܗ ܩܕ ܨܝܡܚ. ܗܝܟ ܒܪܢܫܐ ܡܫܝܚܝܐ ܠܝܬ ܠܗ ܗܩܘܬܐ ܩܕ ܐܡܪ ܡܫܝܚܐ ܕܘܠܗ ܠܐܟܐ ܒܐܡܪܐ ܠܐ ܝܠܗ ܡܢܕܝ ܕܥܒܪ ܐܠܐ ܡܢܕܝ ܕܦܠܛ ܝܠܗ، ܡܥܢܝܘܗ ܨܘܡܐ ܠܐ ܝܠܗ ܐܢܢܩܝܐ. ܣܒܒ ܐܝܡܢ ܐܬܐ ܠܗܘܢ ܦܪ̈ܝܫܐ ܒܠܝܡܐ ܩܐ ܬܠܡܝ̈ܕܐ ܕܡܪܢ، ܕܩܡܘܕܝ ܬܠܡܝ̈ܕܘܟ ܠܐ ܝܢܐ ܒܨܝܡܐ؟ ܡܪܢ ܐܡܝܪܗ، ܟܡܐ ܕܝܠܗ ܚܬܢܐ ܥܡܝܗܝ ܠܐ ܨܝܡܝ. ܠܐ ܗܘܝܐ ܩܕ ܒܢܘܢ̈ܐ ܕܓܢܘܢ̈ܐ ܨܝܡܝ. ܐܝܢܐ ܐܝܡܢ ܕܦܐܫ ܫܩܝܠܐ ܚܬܢܐ ܗܝܓܗ ܒܬ ܨܝܡܝ. ܠܐ ܝܠܗ ܒܐܡܪܐ ممكن ܨܝܡܝ، ܝܢ ܒܠܟܐ ܓܒܝ ܩܕ ܨܝܡܝ. ܡܪܢ ܒܐܡܪܐ ܝܠܗ ܗܝܓܗ ܒܬ ܨܝܡܝ. ܝܥܢܝ ܒܬ ܗܘܐ ܨܘܡܐ ܡܓܘܒܝܐ، ܨܘܡܐ ܫܪܝܪܐ. ܡܢ ܕܗܝ ܦܬܐ ܐܚܪܬܐ ܡܪܢ ܓܘ ܐܘܢܓܠܝܘܢ ܕܡܬܝ ܩܦܠܐܘܢ ܕ5 ܟܕ ܫܪܘܝܐ ܝܠܗ ܟܪܘܙܘܬܐ ܕܥܠ ܛܘܪܐ، ܝܢ Sermon on the Mount، ܡܫܝܚܐ ܠܐ ܝܠܗ ܒܐܡܪܐ، ܐܢ ܨܝܡܝܬܘܢ، ܠܐ ܡܣܠܝܬܘܢ ܚܘܠܩܘܟܘܢ، ܩܕ ܦܝܫܝܬܘܢ ܚܙܝܐ ܩܐ ܒܢܝ̈ܢܫܐ. ܡܪܢ ܒܐܡܪܐ ܝܠܗ ܐܝܡܢ ܨܝܡܝܬܘܢ، ܟܕ ܨܝܡܝܬܘܢ. ܝܥܢܝ ܡܪܢ ܡܟܫܘܛܐ ܝܠܗ ܦܘܠܚܢܐ ܕܟܝܐ ܘܩܕܝܫܐ ܕܨܘܡܐ. ܐܝܢܐ ܡܢܕܝ ܩܕܡܝܐ، ܥܠܬܐ ܒܘܫ ܪܫܝܬܐ ܕܩܡܘܕܝ ܐܚܢܢ ܒܨܝܡܐ ܝܘܚ، ܡܣܒܒ ܡܫܝܚܐ ܒܓܢܗ ܨܝܡ ܠܗ. ܒܚܙܝܐ ܝܘܚ ܓܘ ܡܬܝ ܩܦܠܐܘܢ ܕ4 ܓܪܓܐ ܕ1 ܘܠܘܝܒܐ. ܡܪܢ ܗܡܫܐ ܡܘܠܦܐ ܝܠܗ، ܡܘܚܙܝܐ ܝܠܗ ܒܛܘܦܣܐ. ܘܗܝܟ ܠܐ ܝܠܗ ܦܘܩܕܐ ܐܘܦ ܩܐ ܫܠܝܚ̈ܐ ܩܕܝܫ̈ܐ ܕܥܒܕܝ ܚܕ ܡܢܕܝ ܕܗܘ ܒܓܢܗ ܠܐ ܝܠܗ ܩܕܡܝܬܐ ܥܒܝܕܗ. ܡܫܝܚܐ ܨܝܡ ܠܗ ܘܛܥܡ ܠܗ ܠܣܢܓܘܒܐ ܕܟܦܢܐ ܘܨܗܘܐ ܓܘ ܦܓܪܐ ܕܐܢܫܘܬܗ، ܐܝܟ ܕܡܘܕܟܪܝ ܠܐ ܟܝܢܐܝܬ، ܐܠܐ ܡܕܒܪܢܐܝܬ. ܘܨܝܡ ܠܗ ܡܢ ܓܒܐ ܕܐܕܡ، ܪܫܐ ܕܓܒܝܠܬܐ ܕܝܢ، ܪܫܐ ܕܓܢܣܢ. ܗܘ ܕܠܐ ܗܘܐ ܠܗ ܓܠܒܢܐ ܒܨܘܡܗ، ܠܐ ܡܨܝ ܠܗ ܕܗܘܐ ܡܢܬܝܢܐ ܒܨܘܡܗ. ܐܠܐ ܡܫܝܚܐ ܨܝܡ ܠܗ ܡܢ ܓܒܗ، ܝܗܒ ܠܗ ܓܠܝܒܘܬܐ ܩܐ ܐܕܡ ܘܩܐ ܟܠܗ ܒܢܘܢ̈ܐ ܕܐܕܡ، ܕܡܨܐ ܐܗܐ ܓܢܣܐ ܕܒܪܢܫܐ ܓܠܒ ܥܠ ܓܘܪܒܐ ܕܣܛܢܐ. ܕܬܪܝ، ܐܝܟ ܡܫܝܚܝ̈ܐ ܟܐ ܨܝܡܚ، ܠܐ ܐܚܟܝ ܡܣܒܒ ܡܫܝܚܐ ܨܝܡ ܠܗ، ܐܝܢܐ ܐܘܦ ܙܐ ܡܣܒܒ ܡܫܝܚܐ ܡܘܠܦܚ ܠܗ ܩܕ ܨܝܡܚ. ܡܪܢ ܗܝܟ ܚܛܝܬܐ ܠܝܬ ܗܘܐ ܠܗ، ܘܣܢܝܩܘܬܐ ܥܠ ܨܘܡܐ ܗܝܟ ܠܝܬ ܗܘܐ ܠܗ. ܒܬ ܚܙܚ ܓܘ 1 ܦܛܪܘܣ 2:22، ܐܫܥܝܐ 53:9، ܕܗܡܙܘܡܐ ܝܢܐ ܒܡܫܝܚܐ ܕܗܝܟ ܚܛܝܬܐ ܠܝܬ ܗܘܐ ܠܗ. ܐܝܢܐ ܗܕܟܐ ܡܪܢ ܒܨܝܡܐ ܝܠܗ ܩܕ ܝܗܒܠ ܛܘܦܣܐ ܘܡܠܦ ܩܐ ܕܝܢ، ܕܟܐ ܗܡܢܚ ܒܫܡܗ، ܘܟܐ ܣܓܕܚ ܠܗ ܩܕ ܐܘܦ ܐܚܢܢ ܨܝܡܚ. ܕܐܟܝ ܒܬ ܦܝܫܚ ܕܝܗ ܐܝܟ ܡܫܝܚܝ̈ܐ ܐܢ ܠܐ ܗܘܐ ܠܢ ܦܘܠܚܢܐ ܕܡܫܝܚܐ؟ ܦܝܫܚ ܩܪܝܐ ܡܫܝܚܝ̈ܐ، ܠܐ ܐܚܟܝ ܡܣܒܒ ܗܠܒܬ ܓܘ ܪܙܐ ܕܡܥܡܘܕܝܬܐ ܩܕܝܫܬܐ، ܐܝܢܐ ܡܣܒܒ ܦܘܠܚܢܢ ܘܠܐ ܕܗܘܝ ܦܘܠܚܢܐ ܕܡܫܝܚܐ. ܘܚܕ ܡܢܗ ܝܠܗ ܨܘܡܐ. ܘܒܘܫ ܙܘܕܐ ܡܪܢ ܡܠܘܦܢ ܝܠܗ ܓܘ ܐܘܢܓܠܝܘܢ، ܕܐܟܝ ܕܡܘܕܟܪܝ ܡܬܝ ܩܦܠܐܘܢ ܕ6 ܓܪܓܐ ܕ16، 18، ܡܪܢ ܐܗܐ ܦܘܩܕܢܐ ܒܝܗܒܢ ܝܠܗ، ܐܗܐ ܡܠܦܢܘܬܐ ܒܝܗܒܢ ܝܠܗ ܒܘܬ ܨܘܡܐ ܫܪܝܪܐ. ܘܐܝܡܢ ܕܒܨܝܡܐ ܝܘܬ، ܠܐ ܗܘܝܬܘܢ، ܐܝܡܢ ܕܒܨܝܡܐ ܝܬܘܢ، ܠܐ ܗܘܝܬܘܢ ܡܐܟ ܢܣܒܝ ܒܐܦ̈ܐ، ܟܐ ܡܣܠܝ ܚܘܠܩܝܗܝ. ܣܒܒ ܟܐ ܥܒܕܝ ܒܣܘܪ ܠܦܪܨܘܦܝܗܝ ܩܕ ܦܝܫܝ ܚܙܝܐ ܩܡ ܒܢܝ̈ܢܫܐ ܕܨܝܡܐ ܝܢܐ. ܬܪܘܨܐ ܒܐܡܪܐ ܝܘܢ ܩܐ ܕܝܘܟܘܢ ܕܐܢܝ ܩܘܒܠ ܠܗܘܢ ܗܩܝ. ܐܝܢܐ ܐܢܬ ܐܝܡܢ ܕܒܨܝܡܐ ܝܘܬ، ܠܐ ܝܠܗ ܒܐܡܪܐ ܐܢ ܨܝܡܬ. ܐܝܡܢ ܕܒܨܝܡܐ ܝܘܬ، ܡܫܘܚ ܪܫܘܟ، ܡܚܠܠ ܦܬܘܟ. ܗܕܟܐ ܕܠܐ ܦܝܫܬ ܚܙܝܐ ܩܡ ܒܢܝ̈ܢܫܐ ܕܒܨܝܡܐ ܝܘܬ، ܐܠܐ ܠܒܒܘܟ ܕܟܐ ܚܙܐ ܒܛܫܘܐ. ܘܒܒܘܟ ܕܟܐ ܚܙܐ ܛܫܘܐ، ܗܘ ܒܬ ܦܪܥ ܠܘܟ ܒܐܫܟܪܐ. ܥܠܬܐ ܕܬܠܬܐ ܕܐܝܟ ܡܫܝܚܝ̈ܐ ܟܐ ܨܝܡܚ ܝܠܗ ܣܒܒ ܡܫܝܚܐ ܦܘܩܕܚ ܠܗ ܩܕ ܨܝܡܚ. ܡܪܢ ܩܕܡܝܬܐ ܨܝܡ ܠܗ ܐܝܟ ܛܘܦܣܐ ܘܪܫܐ ܕܛܘܦܣܐ ܩܐ ܕܝܢ، ܕܬܪܝ ܩܡ ܡܠܦ ܠܢ ܩܕ ܨܝܡܚ ܘܕܐܟܝ ܨܝܡܚ ܙܐ، ܒܚܕܘܬܐ ܘܠܐ ܒܡܚܙܝܬܐ ܕܦܪܨܘܦܐ. ܕܬܠܬܐ ܡܫܝܚܐ ܩܡ ܦܩܕ ܠܢ ܩܕ ܨܝܡܚ. ܘܐܝܬܠܢ ܓܘ ܡܚܙܝܬܐ ܘܛܘܦܣܐ ܓܘ ܐܘܢܓܠܝܘܢ ܩܕܝܫܐ ܕܡܫܝܚܐ، ܐܝܬ ܗܘܐ ܠܗ ܣܦܪܬܐ ܡܢ ܬܠܡܝ̈ܕܗ ܩܕ ܨܝܡܝ ܗܘܘ ܙܐ. ܚܕ ܡܢܝܗܝ ܝܠܗ ܝܗܘܐ ܐܝܟ ܕܡܘܕܟܪܝ ܡܢ ܬܠܡܝ̈ܕܐ ܕܝܘܚܢܢ ܐܬܐ ܠܗܘܢ ܠܟܣ ܡܪܢ ܘܩܡ ܠܝܡܝ ܠܗ، ܡܣܒܒ ܝܘܚܢܢ ܡܘܠܦܐ ܝܗܘܐ ܩܐ ܬܠܡܝ̈ܕܗ ܕܨܝܡܝ ܗܘܘ، ܐܝܢܐ ܝܫܘܥ ܠܐ ܝܗܘܐ ܦܩܝܕܐ ܗܠܐ ܩܐ ܬܠܡܝ̈ܕܗ ܕܨܝܡܝ ܗܘܘ. ܒܐܡܪܐ ܝܢܐ ܬܠܡܝ̈ܕܐ ܕܝܘܚܢܢ ܐܬܐ ܠܗܘܢ ܩܐ ܕܝܗ ܘܐܡܪܝ: ܩܡܘܕܝ ܐܚܢܢ ܘܦܪ̈ܝܫܐ ܟܐ ܨܝܡܚ، ܐܝܢܐ ܬܠܡܝ̈ܕܘܟ ܠܐ ܨܝܡܝ؟ ܘܝܫܘܥ ܐܡܝܪܗ ܩܐ ܕܝܗܝ: ܟܐ ܡܨܝ ܒܢܘܢ̈ܐ ܕܓܢܘܢܐ ܥܒܕܝ ܚܫܐ، ܝܢ ܦܫܡܝ ܟܕ ܚܬܢܐ ܥܡܝܗܝ ܝܠܗ؟ ܐܠܐ ܒܬ ܐܬܝ ܝܘܡܢ̈ܐ ܐܝܡܢ ܕܚܬܢܐ ܒܬ ܦܐܫ ܫܩܝܠܐ ܡܢܗ، ܘܗܝܓܗ ܒܬ ܨܝܡܝ. ܝܥܢܝ ܡܫܝܚܐ ܒܐܡܪܐ ܝܠܗ، ܟܕ ܗܘ ܝܗܘܐ ܚܬܢܐ ܫܡܝܢܐ، ܒܪܘܢܐ ܕܐܠܗܐ، ܥܡ ܬܠܡܝ̈ܕܗ ܗܘܐ، ܠܐ ܝܗܘܐ ܣܢܝܩܐ ܩܕ ܐܢܝ ܨܝܡܝ ܗܘܘ ܒܨܘܡܐ ܕܐܟܝ ܕܣܦܪ̈ܐ ܘܦܪ̈ܝܫܐ ܘܐܘܦ ܬܠܡܝ̈ܕܐ ܕܝܘܚܢܢ ܒܨܝܡܐ ܝܗܘܘ. ܐܝܢܐ ܐܝܡܢ ܕܡܪܢ ܦܐܫ ܗܘܐ ܫܩܝܠܐ ܡܢܗ، ܗܝܓܗ ܒܬ ܨܝܡܝ ܗܘܘ ܘܨܝܡ ܠܗܘܢ ܬܠܡܝ̈ܕܐ. ܐܝܡܢ ܨܝܡ ܠܗܘܢ ܬܠܡܝ̈ܕܐ ܕܡܪܢ، ܕܐܟܝ ܕܒܚܙܝܐ ܝܘܚ، ܘܥܠܬܐ ܕܐܪܒܥܐ ܕܐܚܢܢ ܐܝܟ ܡܫܝܚܝ̈ܐ ܒܨܝܡܐ ܝܘܚ ܝܠܗ ܣܒܒ ܬܠܡܝ̈ܕܐ ܕܡܪܢ ܙܐ ܨܝܡ ܠܗܘܢ. ܘܡܫܝܚܐ ܝܗܒ ܠܗ ܦܘܩܕܢܐ ܩܐ ܕܝܗܝ. ܘܐܗܐ ܨܘܡܐ ܕܫܠܝܚ̈ܐ ܕܡܪܢ، ܕܐܢܝ ܨܝܡ ܠܗܘܢ، ܣܘܦܝ ܠܗܘܢ ܩܐ ܥܕܬܐ ܩܕܝܫܬܐ ܡܢ ܡܫܝܚܐ ܕܐܢܝ ܒܓܢܝܗܝ ܩܘܒܠ ܠܗܘܢ. ܐܝܡܢ ܨܝܡ ܠܗܘܢ ܬܠܡܝ̈ܕܐ ܕܡܪܢ، ܨܘܡܐ ܩܕܡܝܐ ܕܒܝܩ ܠܗܘܢ ܝܗܘܐ ܐܢܝ 10 ܝܘܡܢ̈ܐ ܕܝܗܘܐ ܓܘ ܒܠܚܢܐ ܕܫܠܝܚ̈ܐ ܓܘ ܥܠܝܬܐ ܨܗܝܘܢܝܬܐ ܓܘ ܐܘܪܫܠܡ. ܐܝܡܢ ܕܩܐ ܕܐܢܝ 10 ܝܘܡܢ̈ܐ ܕܡܢ ܣܘܠܩܐ ܕܡܪܢ ܘܗܠ ܦܢܛܝܩܘܣܛܐ ܝܗܘܐ ܒܚܫܐ ܘܒܬܥܙܝ، ܒܣܦܪܐ ܠܡܘܗܒܬܐ ܕܪܘܚܐ ܕܩܘܕܫܐ ܕܐܬܝܐ ܗܘܐ ܥܠܝܗܝ. ܕܬܪܝ، ܓܘ ܦܪܟܣܝܣ، ܩܦܠܐܘܢ ܕ14 ܓܪܓܐ ܕ23، ܡܕܟܘܪܐ ܝܠܗ ܕܫܠܝܚܐ ܦܘܠܘܣ ܘܒܪܢܒܐ ܟܕ ܨܝܡ ܠܗܘܢ ܩܫܝܫ̈ܐ، ܝܥܢܝ ܣܝܡܝܕܐ ܥܒܕܐ ܝܗܘܐ، ܝܗܒ ܠܗܘܢ ܚܠܥܬ ܪܘܚܐ ܕܩܘܕܫܐ ܩܐ ܩܫܝܫ̈ܐ ܓܘ ܥܕܬܐ ܕܐܢܝ ܬܘܠܡܕܐ ܠܗܘܢ، ܠܐ ܐܚܟܝ ܡܘܬܒ ܠܗܘܢ ܐܝܕܐ ܝܡܝܢܐ ܥܠܝܗܝ، ܐܠܐ ܡܨܘܠܐ ܠܗܘܢ ܘܨܝܡ ܠܗܘܢ ܙܐ، ܐܝܡܢ ܕܓܘܒܝ ܠܗܘܢ ܩܐ ܕܐܢܝ ܩܫܝܫ̈ܐ ܘܣܝܡܐ ܠܗܘܢ. ܕܬܠܬܐ، ܓܘ 1 ܩܘܪ̈ܢܬܝܐ ܩܦܠܐܘܢ 7 ܓܪܓܐ ܕ5، ܦܘܠܘܣ ܫܠܝܚܐ ܒܦܩܕܐ ܝܠܗ ܢܨܝܚܬ ܕܡܪܬܝܢܘܬܐ ܫܠܝܚܝܬܐ ܒܝܗܒܐ ܝܠܗ ܩܐ ܓܘܪ̈ܐ ܘܩܐ ܒܟܬܬ̈ܐ، ܩܕ ܝܗܒܝ ܠܗ ܓܢܗ، ܦܪܫܝ ܠܗ ܓܢܗ ܠܨܘܡܐ ܘܠܨܠܘܬܐ ܡܢ ܥܕܢܐ ܠܥܕܢܐ. ܘܒܐܡܪܐ ܝܠܗ ܙܐ ܗܠܒܬ، ܦܪܝܫܐܝܬ ܓܘ ܕܐܗܐ ܨܘܡܐ ܩܐ ܓܘܪ̈ܢܐ، ܩܐ ܒܟܬܬ̈ܐ ܝܠܗ ܨܘܡܐ ܩܐ ܕܝܗܝ ܙܐ، ܐܝܢܐ ܫܠܝܚܐ ܒܐܡܪܐ ܝܠܗ ܗܠܒܬ ܠܐ ܦܝܫܝܬܘܢ ܓܘܪܒܐ ܡܢ ܐܟܠ ܩܪܨܐ، ܒܘܬ ܚܛܪ ܙܒܘܢܘܬܐ ܕܦܓܪܐ. ܐܝܢܐ ܫܠܝܚܐ ܡܪܬܝܢܘܬܐ ܒܝܗܒܐ ܝܠܗ، ܢܨܝܚܬ ܒܝܗܒܐ ܝܠܗ ܩܐ ܓܘܪܐ ܡܫܝܚܝܐ، ܩܐ ܒܟܬܐ ܡܫܝܚܝܬܐ، ܕܝܗܒܝ ܠܗ ܓܢܗ ܒܥܕܢܐ ܠܚܡܬܐ، ܒܥܕܢܐ ܕܣܙܓܪܝ ܥܠܘܗ، ܩܐ ܨܘܡܐ ܘܩܐ ܨܠܘܬܐ. ܐܗܐ ܝܠܗ ܦܘܩܕܢܐ ܫܠܝܚܝܐ. ܕܐܪܒܥܐ، ܓܘ 2 ܩܘܪ̈ܢܬܝܐ 11:27، ܫܠܝܚܐ ܦܘܠܘܣ ܡܕܟܘܪܐ ܝܠܗ ܩܕ ܗܘ ܝܗܘܐ ܒܝܕܥܝܐ ܡܘܬܐ ܓܘ ܨܘܡܐ. ܟܕ ܩܒܘܠܐ ܝܗܘܐ ܪܕܘܦܝܐ، ܟܕ ܬܠܬܐ ܓܗ̈ܐ ܦܝܫܐ ܝܗܘܐ ܡܢ ܓܡܝ، ܚܪܩܬܐ ܝܗܘܐ ܓܡܝ ܕܝܗ ܘܫܪܟܐ ܕܥܓܙܝܬ̈ܐ ܕܫܠܝܚܐ ܩܘܒܠ ܠܗ. ܩܡܘܕܝ، ܘܪܒܐ ܓܗ̈ܐ ܐܗܐ ܒܘܩܪܐ ܟܐ ܩܒܠܚ ܠܗ ܡܢ ܒܢܝ̈ ܥܕܬܐ، ܩܡܘܕܝ ܒܨܝܡܐ ܝܘܚ 50 ܝܘܡܢ̈ܐ؟ ܡܢܕܝ ܩܕܡܝܐ، ܡܪܢ ܘܦܪܘܩܢ ܝܫܘܥ ܡܫܝܚܐ ܨܝܡ ܠܗ 40 ܝܘܡܢ̈ܐ ܘ40 ܠܝܠܘ̈ܬܐ، ܕܐܟܝ ܕܝܠܗ ܟܬܝܒܬܐ ܓܘ ܟܬܒܐ ܩܕܝܫܐ. ܘܥܕܬܐ ܙܐ ܒܢܛܪܐ ܝܠܗ ܠܕܐܗܐ ܨܘܡܐ ܡܪܢܝܐ ܕ40 ܝܘܡܢ̈ܐ. ܨܘܡܐ ܕܡܫܝܚܐ ܝܠܗ 40 ܝܘܡܢ̈ܐ، ܠܐ ܒܘܫ ܙܘܕܐ. ܐܝܢܐ ܫܒܘܥܐ ܕܨܘܡܐ ܪܒܐ، ܟܓܐ، موسم ܛܟܣܢܝܐ ܥܕܬܢܝܐ، ܝܠܗ ܡܬܚܐ ܕ50 ܝܘܡܢ̈ܐ، ܝܠܗ ܫܒܥܐ ܫܒ̈ܬܐ. ܫܒܥܐ ܫܒ̈ܬܐ ܓܗܐ ܕܫܒܥܐ ܝܘܡܢ̈ܐ، ܗܘܝܐ ܝܢܐ 49، ܘܝܘܡܐ ܕ50 ܝܠܗ ܥܐܕܐ ܗܠܒܬ ܩܝܡܬܐ ܕܡܪܢ. ܨܘܡܐ ܕܡܫܝܚܝ̈ܐ، بالنسبة ܠܩܝܡܬܐ ܕܡܫܝܚܐ ܝܢ ܦܨܚܐ ܕܡܪܢ، ܩܕܡܬܐ ܒܙܒܢܐ ܕܫܠܝܚ̈ܐ ܩܕܝܫ̈ܐ، ܝܗܘܐ ܐܚܟܝ ܚܕ ܠܝܠܐ ܕܟܐ ܨܝܡܝ ܗܘܘ ܠܗ ܗܡܫܐ ܒܠܝܠܐ ܝܢ ܫܗܪܬܐ ܕ14 ܒܝܪܚܐ ܕܢܝܣܢ، ܝܗܘܐ ܗܘ ܝܘܡܐ ܕܒܝܗ ܡܪܢ ܦܝܫܠܗ ܙܩܝܦܐ. ܗܠ ܕܒܩܪܝܬܐ ܕܩܪܘܝܐ ܕ15 ܒܝܪܚܐ ܕܢܝܣܢ، ܝܥܢܝ ܚܕ ܝܘܡܐ ܐܡܪܚ ܠܗ، ܡܢ 14 ܒܝܪܚܐ ܕܢܝܣܢ ܒܠܝܠܐ، ܗܠ ܡܢ ܩܕܡ ܓܢܝܬܐ ܕܝܘܡܐ ܕ15 ܕܝܗܘܐ ܫܪܝܬܐ ܕܥܐܕܐ ܕܦܛܝܪ̈ܐ ܕܝܗܘܕܝ̈ܐ. ܐܗܐ ܥܕܬ ܥܒܪܗ ܓܘ ܥܕܬܐ ܩܕܝܫܬܐ ܡܢ ܙܒܢܐ ܕܫܠܝܚ̈ܐ، ܘܥܒܪܗ ܓܘ ܥܕܬܐ ܓܘ ܒܝܬ ܢܗܪܝܢ ܙܐ، ܩܐ ܥܕܬܐ ܕܡܕܢܚܐ ܘܟܠ ܥܕܬ̈ܐ ܕܝܗܘܘ ܗܡܙܡܢ̈ܐ ܒܠܫܢܐ ܣܘܪܝܝܐ، ܠܫܢܐ ܐܪܡܝܐ، ܘܓܘ ܛܟܣܐ ܕܥܕܬܢ ܙܐ ܗܠ ܩܘܪܒܐ ܕܙܒܢܐ ܕܟܢܘܫܝܐ ܕܢܝܩܝܐ، ܕܝܗܘܐ ܚܕ ܝܘܡܐ ܐܗܐ ܨܘܡܐ، ܝܗܘܐ ܠܝܠܐ ܕܦܨܚܐ ܕܡܪܢ. ܐܝܢܐ ܩܐ ܕܪܐ ܕܬܠܬܐ ܕܡܫܝܚܝܘܬܐ، ܚܕܒܫܒܐ ܕܩܝܡܬܐ، ܝܢ ܚܕܒܫܒܐ ܕܡܢ ܒܬܪ ܦܨܚܐ ܦܝܫܐ ܝܗܘܐ ܚܙܝܐ ܐܝܟ ܝܘܡܐ ܫܪܝܪܐ ܘܕܝܠܢܝܐ ܕܩܝܡܬܐ ܕܡܫܝܚܐ. ܗܕܟܐ ܨܘܡܐ ܐܬܐ ܠܗ ܕܡܢ ܝܘܡܐ ܕܫܒܬܐ، ܡܢ ܠܝܠܐ ܕܙܩܝܦܘܬܐ، ܘܦܝܫܐ ܝܗܘܐ ܡܘܙܝܕܐ ܚܕ ܝܘܡܐ ܙܘܕܐ ܥܠܘܗ. ܫܒܬܐ ܕܡܢ ܩܕܡ ܦܨܚܐ ܝܗܘܐ ܐܚܟܝ ܗܘ ܫܒܬܐ ܕܓܘ ܟܠܗ ܫܢܬܐ، ܕܒܝܘܡ ܕܗܘ ܝܘܡܐ ܟܐ ܨܝܡܝ ܗܘܘ. ܗܝܓܗ ܩܘܪܒܢܐ ܝܢ ܪܙܐ ܩܕܝܫܐ ܕܦܨܚܐ ܕܡܪܢ، ܦܨܚܐ ܠܐܟܐ ܡܥܢܝܘܗ ܗܠܒܬ ܚܫܐ ܘܡܘܬܐ ܘܩܝܡܬܐ ܕܡܫܝܚܐ، ܒܚܪܬܐ ܦܝܫܠܗ ܡܘܬܒܬܐ ܥܡ ܕܫܗܪܬܐ ܕܩܝܡܬܐ ܕܡܪܢ ܘܚܕܒܫܒܐ ܕܩܝܡܬܐ. ܓܘ ܕܐܗܐ ܕܪܐ ܪܒܐ قديمي، ܝܥܢܝ ܓܘ ܕܪܐ ܫܪܝܬܐ ܕܕܪܐ ܕܬܠܬܐ، ܙܘܝܚܐ ܕܥܐܕܐ ܡܫܝܚܝܐ ܫܘܪܐ ܠܗ ܡܢ ܥܪܘܒܬܐ ܕܚܫܐ، ܝܢ ܕܟܪܐ ܕܡܕܒܪܢܘܬܐ ܕܡܫܝܚܐ ܕܩܝܡܬܗ، ܫܪܘܝܐ ܝܗܘܐ ܡܢ ܥܪܘܒܬܐ ܕܚܫܐ، ܕܝܗܘܐ ܚܕ ܝܘܡܐ ܕܚܫܢܐ، ܚܕ ܝܘܡܐ ܬܥܙܝ ܐܡܪܚ ܠܗ ܝܢ ܕܚܫܐ ܩܐ ܥܕܬܐ، ܘܒܚܬܡܐ ܝܗܘܐ ܒܝܘܡܐ ܕܥܐܕܐ ܕܚܕܒܫܒܐ ܕܩܝܡܬܐ، ܝܥܢܝ ܬܠܬܐ ܝܘܡܢ̈ܐ ܕܒܝܗ ܐܝܬ ܗܘܐ ܙܘܝܚܐ ܓܘܪܐ. ܕܐܗܐ ܥܕܢܐ ܐܝܡܢ ܕܪܙܐ ܩܕܝܫܐ ܕܩܝܡܬܐ ܕܡܪܢ ܦܝܫܐ ܝܗܘܐ ܡܙܘܝܚܐ ܗܠܐ ܓܘ ܣܥܬ̈ܐ ܟܡ ܓܠܕܐ ܕܚܕܒܫܒܐ ܡܘܪܝܫܐ ܕܩܝܡܬܐ. ܡܢ ܕܗܝܓܗ ܡܫܝܚܝ̈ܐ ܫܪܘܝܐ ܝܢܐ ܒܫܪܝܬܐ ܕܕܪܐ ܕܬܠܬܐ ܚܕ ܡܬܚܐ، ܚܕ ܙܘܝܚܐ ܚܕܘܬܐ ܕ50 ܝܘܡܢ̈ܐ. ܒܥܕܢܐ ܕܐܗܐ ܡܬܚܐ، ܗܡ ܨܘܡܐ ܘܗܡ ܒܪܟܬܐ ܓܘ ܥܕܬܐ ܦܝܫܐ ܝܗܘܐ ܒܘܛܠܐ ܒܘܬ ܚܛܪ ܕܚܕܘܬܐ ܕܩܝܡܬܐ ܕܡܪܢ. ܘܐܝܡܢ ܕܗܘܐ ܠܗ ܟܢܘܫܝܐ ܕܢܝܩܝܐ ܫܢܬܐ 325 ܠܡܪܢ، ܩܢܘܢܐ ܕ20 ܕܐܗܐ ܟܢܘܫܝܐ ܒܦܩܕܐ ܝܠܗ ܩܕ ܡܗܘܡܢ̈ܐ ܒܗܝܟ ܥܕܢܐ ܠܐ ܒܪܟܝ ܒܝܘܡܢ̈ܐ ܕܚܕܒܫܒܐ ܓܘ ܕܐܗܐ ܡܬܚܐ ܕ50 ܝܘܡܢ̈ܐ ܡܢ ܩܝܡܬܐ ܕܡܪܢ ܗܠ ܦܢܛܝܩܘܣܛܐ. ܡܢ ܦܢܛܝܩܘܣܛܐ ܠܘܝܒܐ، ܗܝ ܥܕܢܬܐ ܣܓܕܬܐ ܘܒܪܟܬܐ ܦܝܫܐ ܝܠܗ ܡܘܕܪܬܐ ܓܘ ܥܕܬܐ، ܘܐܝܬܢ ܛܟܣܐ ܩܐ ܕܐܗܐ ܡܢܕܝ. ܩܐ ܚܘܬܡܐ ܕܕܪܐ ܕܬܪܝܢܐ، ܐܝܡܢ ܕܙܘܝܚܐ ܕܩܝܡܬܐ ܕܡܫܝܚܐ ܦܝܫܠܗ ܙܘܕܐ ܒܨܘܪܬܐ ܡܘܬܒܬܐ ܪܘܫܡܐܝܬ، ܡܘܚܟܡܬܐ ܠܝܘܡܐ ܕܚܕܒܫܒܐ، ܗܘ ܨܘܡܐ ܕܚܕ ܝܘܡܐ ܒܝܘܡܐ ܕܫܒܬܐ ܦܝܫܐ ܝܗܘܐ ܐܘܦ ܙܐ ܡܘܙܝܕܐ ܒܝܘܡܐ ܕܥܪܘܒܬܐ ܕܚܫܐ ܕܡܪܢ. ܗܝ ܥܕܢܬܐ ܐܗܐ ܐܢܝ ܬܠܬܐ ܝܘܡܢ̈ܐ ܕܨܘܡܐ ܦܝܫܐ ܝܗܘܐ ܗܠܐ ܒܘܫ ܙܘܕܐ ܡܘܙܝܕܐ ܠܟܠܗ ܕܗܝ ܫܒܬܐ ܐܚܪܝܬܐ ܕܡܢ ܩܕܡ ܩܝܡܬܐ ܕܟܐ ܩܪܚ ܠܗ ܫܒܬܐ ܕܚܫܐ، ܘܐܗܐ ܫܩܠ ܠܗ ܫܘܦܐ ܓܘ ܐܢܛܝܘܟ ܙܐ، ܕܐܟܝ ܕܒܚܙܝܐ ܝܘܚ ܓܘ ܡܠܦܢܘܬܐ ܕܫܠܝܚ̈ܐ ܕܡܪܢ. ܗܝ ܥܕܢܬܐ ܦܝܫܠܗ ܡܘܙܝܕܬܐ ܓܘ ܕܐܗܐ ܡܬܚܐ ܕܐܫܬܐ ܝܘܡܢ̈ܐ ܕܡܢ ܬܪܘܫܒܐ ܕܫܒܬܐ ܕܚܫܐ ܗܠ ܫܗܪܬܐ ܕܩܝܡܬܐ، ܒܬ ܦܝܫܝ ܗܘܘ ܝܘܡܢ̈ܐ ܕܝܗ ܕܨܘܡܐ، ܕܐܟܝ ܕܒܚܙܝܐ ܝܘܚ ܕܒܟܬܒܐ ܝܢܐ ܐܘܢܓܠܣܛ̈ܐ ܡܢ ܡܫܚܬܐ ܕܡܪܢ ܡܢ ܡܪܝܡ ܡܓܕܠܝܬܐ ܓܘ ܒܝܬ ܥܢܝܐ، ܗܠ ܚܫܗ ܘܡܘܬܗ ܘܩܝܡܬܗ ܝܢܐ ܐܫܬܐ ܝܘܡܢ̈ܐ، ܐܝܟ ܕܐܘܢܓܠܣܛ̈ܐ ܒܣܗܕܐ ܝܢܐ. ܓܘ ܚܘܬܡܐ ܕܫܢ̈ܐ 200 ܘܫܪܝܬܐ ܕܫܢ̈ܐ 300 ܕܡܫܝܚܝܘܬܐ، ܗܘ ܚܕ ܬܪܝ ܝܘܡܢ̈ܐ، ܬܠܬܐ ܝܘܡܢ̈ܐ ܕܨܘܡܐ ܕܦܨܚܐ ܦܝܫܠܗܘܢ ܡܘܙܝܕܐ ܠܕܗܝ ܫܒܘܥܐ ܕܡܗܕܪܬܐ ܕܥܡܘܕܐ ܝܢ ܗܕܪܬܐ ܕܫܡܘܥܐ ܕܩܒܠܝ ܗܘܘ ܡܥܡܘܕܝܬܐ ܒܝܘܡܐ ܕܫܗܪܬܐ ܕܩܝܡܬܐ ܕܡܪܢ. ܩܐ ܕܝܗܝ ܦܝܫܬܐ ܝܗܘܐ ܪܫܝܡܬܐ ܚܕ ܡܬܚܐ ܕܬܠܬܐ ܫܒ̈ܬܐ ܪܒܐ ܥܡܘܪܬܐ، ܪܒܐ ܒܩܪܝܬܐ ܕܟܬܒܐ ܩܕܝܫܐ، ܒܡܠܦܢܘܬܐ، ܘܐܘܦ ܙܐ ܦܝܫܬܐ ܝܗܘܐ ܦܩܝܕܬܐ ܩܐ ܕܝܗܝ ܨܘܡܐ ܩܐ ܡܬܚܐ ܕܬܠܬܐ ܫܒ̈ܬܐ. ܐܢܐ ܝܗܘܘ ܐܢܝ ܕܩܒܠܝ ܗܘܘ ܡܥܡܘܕܝܬܐ ܒܝܘܡܐ ܕܫܗܪܬܐ ܕܩܝܡܬܐ ܕܡܪܢ. ܓܘ ܬܫܥܝܬܐ ܕܥܕܬܐ ܕܒܟܬܒܐ ܝܠܗ ܣܘܩܪܛ، ܡܕܟܘܪܐ ܝܠܗ ܒܘܬ ܕܐܗܐ ܡܢܕܝ، ܕܐܘܦ ܙܐ ܓܘ ܡܥܪܒܐ ܐܗܐ ܝܗܘܐ ܥܕܬ. ܓܘ ܛܟܣܐ ܕܥܕܬܐ ܕܡܕܢܚܐ ܗܠܒܬ ܐܢܐ ܬܠܬܐ ܫܒ̈ܬܐ ܕܡܗܕܪܬܐ ܩܐ ܥܡܘܕ̈ܐ ܝܢ ܫܡܘܥ̈ܐ ܕܩܒܠܝ ܡܥܡܘܕܝܬܐ ܒܫܗܪܬܐ ܕܩܝܡܬܐ ܕܡܪܢ، ܟܐ ܩܪܚ ܠܗܘܢ ܫܒܬ ܪ̈ܙܐ، ܝܥܢܝ ܫܒ̈ܬܐ ܕܒܝܗ ܐܝܬ ܪ̈ܙܐ، ܕܝܢܐ ܒܚܒܫܐ ܫܒܬܐ ܩܕܡܝܬܐ، ܫܒܬܐ ܕܐܪܒܥܐ ܘܫܒܬܐ ܕܫܒܥܐ ܕܨܘܡܐ ܕܡܪܢ، ܓܘ ܕܐܗܐ ܫܒܘܥܐ ܕܨܘܡܐ. ܐܢܐ ܬܠܬܐ ܫܒ̈ܬܐ ܕܫܒܬ ܪ̈ܙܐ ܦܝܫܐ ܝܢܐ ܪܫܝܡܐ ܒܝܗ ܩܪܒܬܐ ܕܪ̈ܙܐ ܩܕܝܫ̈ܐ ܕܩܘܪܒܢܐ ܒܥܕܢܐ ܕܬܫܡܫܬܐ ܕܪܡܫܐ، ܐܦܢ ܒܙܒܢ̈ܐ ܩܕܡܝ̈ܐ ܗܠ ممكن ܕܪܐ ܕ10، ܐܝܟ ܩܢܘܢܐ ܕܥܕܬܐ ܘܛܟܣܐ ܕܥܕܬܐ ܡܕܘܥܐ ܝܢܐ، ܓܘ ܕܐܗܐ ܡܬܚܐ ܠܝܬ ܗܘܐ ܩܘܕܫܐ كامل ܕܪ̈ܙܐ ܩܕܝܫ̈ܐ، ܐܝܬ ܗܘܐ ܪ̈ܙܐ ܢܛܝܪ̈ܐ، ܐܝܢܐ ܡܣܒܒ ܥܕܬܐ ܝܗܘܐ ܓܘ ܚܫܐ ܒܝܘܡܢ̈ܐ ܫܚܝܡ̈ܐ ܕܫܒܬܐ ܠܐ ܥܒܕܝ ܗܘܘ ܩܘܕܫܐ ܒܝܗ. ܩܐ ܦܠܓܐ ܕܫܢ̈ܐ 300 ܕܡܫܝܚܝܘܬܐ، ܙܘܕܐ ܒܨܘܪܐ ܦܝܫܠܗ ܡܘܚܟܡܬܐ ܠ40 ܝܘܡܢ̈ܐ ܐܗܐ ܨܘܡܐ ܕܝܗܘܐ ܩܐ ܡܫܝܚܝ̈ܐ، ܘܐܘܦ ܙܐ ܩܐ ܕܐܢܝ ܕܦܝܫܐ ܝܗܘܘ ܡܗܘܕܪ̈ܐ ܩܐ ܡܥܡܘܕܝܬܐ ܩܕܝܫܬܐ. ܘܐܗܐ ܝܠܗ ܫܪܝܬܐ ܘܩܢܬܐ ܕܫܒܘܥܐ ܝܢ ܟܓܐ ܥܕܬܢܝܐ ܕܨܘܡܐ ܕܡܪܢ، ܦܠܓܐ ܕܫܢ̈ܐ 300 ܫܪܘܝܐ ܝܠܗ، ܕܝܠܗ ܦܝܫܐ ܝܕܝܥܐ ܐܝܟ ܨܘܡܐ ܪܒܐ. ܗܠܒܬ، ܗܕܪܬܐ ܕܦܪ̈ܨܘܦܐ ܕܦܝܫܝ ܗܘܘ ܥܡܝܕܐ ܒܫܗܪܬܐ ܕܩܝܡܬܐ ܕܡܪܢ، ܓܘ ܟܠܗ ܫܒܘܥܐ ܕܨܘܡܐ ܡܪܢܝܐ ܒܝܘܡܢ̈ܐ ܫܚܝܡ̈ܐ، ܐܘܦ ܙܐ ܠܝܬ ܗܘܐ ܩܘܕܫܐ ܕܪ̈ܙܐ ܩܕܝܫ̈ܐ، ܐܝܬ ܗܘܐ ܩܪܒܬܐ ܕܩܘܪܒܢܐ، ܐܝܢܐ ܩܘܕܫܐ كامل ܠܝܬ ܗܘܐ. ܘܐܘܦ ܙܐ ܡܥܡܘܕܝܬܐ ܓܘ ܕܐܗܐ ܡܬܚܐ ܦܝܫܬܐ ܝܗܘܐ ܡܘܟܠܝܬܐ ܗܠ ܫܒܬܐ ܐܚܪܝܬܐ ܕܨܘܡܐ، ܗܠ ܝܘܡܐ ܕܫܗܪܬܐ ܕܩܝܡܬܐ ܕܡܪܢ. ܗܝ ܫܒܬܐ ܐܚܪܝܬܐ ܕܟܐ ܩܪܚ ܠܗ ܫܒܬܐ ܕܚܫ̈ܐ، ܡܢ ܬܪܘܫܒܐ، ܬܠܬܘܫܒܐ، ܐܪܒܥܘܫܒܐ ܘܚܡܫܘܫܒܐ، ܗܠ ܡܢ ܩܕܡ ܪܙܐ ܕܦܨܚܐ، ܓܘ ܥܕܬܐ ܐܝܬ ܗܘܐ ܚܕ ܛܟܣܐ ܟܪܝܐ ܕܡܕܐ ܡܢ ܒܬܪ ܨܠܘܬܐ ܕܨܦܪܐ، ܩܕ ܥܡܘܕ̈ܐ ܐܢܝ ܕܒܬ ܦܝܫܝ ܗܘܘ ܥܡܝܕܐ ܒܫܗܪܬܐ ܕܩܝܡܬܐ ܟܐ ܡܘܪܝ ܗܘܘ ܠܗܘܢ ܥܡ ܕܩܪܝܒܐ ܕܝܗ، ܘܦܠܓܐ ܕܛܟܣܐ ܕܡܕܐ ܟܐ ܥܒܕܝ ܗܘܘ ܠܗ، ܕܟܗܢܐ ܙܐ ܟܐ ܬܢܝ ܗܘܐ ܨܠܘܬܐ ܕܓܢܝܬܐ، ܕܒܪܟܬܐ ܐܠܗ، ܝܢ ܣܝܡܝܕܐ ܝܐܡܪܚ ܠܗ، ܝܗܘܐ ܡܗܕܪܬܐ ܩܐ ܡܥܡܘܕܝܬܐ ܒܝܘܡܐ ܕܫܗܪܬܐ ܕܡܪܢ، ܕܩܝܡܬܐ. ܝܥܢܝ ܠܐ ܝܗܘܐ ܚܪܝܫܐ، ܟܠܗ ܗܘ ܡܬܚܐ ܠܝܬ ܗܘܐ، ܐܚܟܝ ܩܐ ܫܗܪܬܐ ܡܝܬܝ ܗܘܘ، ܠܝܬ ܗܘܐ ܥܕܢܬ̈ܐ ܩܕ ܝܡܝܬܝ ܗܘܘ ܠܗܘܢ ܠܥܕܬܐ ܣܝܡܝܕܐ، ܟܗܢܐ ܟܐ ܬܢܝ ܗܘܐ ܠܗ ܐܠܗ ܓܗܢܬܐ ܕܒܘܪܟܬܐ ܝܠܗ ܐܡܪܚ ܠܗ ܩܐ ܫܡܘܥ̈ܐ ܗܠ ܫܗܪܬܐ ܕܩܝܡܬܐ. ܒܫܢܬܐ ܕ410 ܠܡܪܢ، ܪܘܫܡܐܝܬ ܦܝܫܠܗ ܡܘܬܒܬܐ ܓܘ ܛܟܣܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܬܚܘܬ ܕܒܪܢܘܬܐ ܕܩܬܘܠܝܩܐ ܡܪܝ ܐܝܣܚܩ ܩܕܡܝܐ، ܘܦܝܫܠܗ ܝܕܝܥܬܐ ܐܝܟ ܨܘܡܐ ܕ40 ܝܘܡܢ̈ܐ ܝܢ ܕܫܒܥܐ ܫܒ̈ܬܐ، ܝܢ ܫܒܘܥܐ ܕܨܘܡܐ. ܦܝܫܠܗ ܪܫܝܡܐ ܩܢܘܢܐܝܬ ܓܘ ܩܢܘܢܐ 13. ܓܘ ܛܟܣܐ ܥܬܝܩܐ ܕܥܕܬܐ ܕܡܕܢܚܐ ܐܝܟ ܕܒܝܠܦܐ ܝܘܚ ܡܢ ܦܘܫܩܐ ܕܬܫܡܫܬܐ ܕܡܪܝ ܓܝܘܪܓܝܣ ܕܐܬܘܪ، ܓܘ ܢܘܗܪܐ ܕܟܬܝܒܐ ܝܠܗ ܥܠ ܛܟܣܐ ܕܥܕܬܐ ܩܘܪܒܐ ܕܫܢܬܐ ܕ950 ܠܡܪܢ، ܒܚܬܡܐ ܝܠܗ ܨܘܡܐ ܕ40 ܝܘܡܢ̈ܐ ܕܡܪܢ ܒܝܘܡܐ ܕܥܪܘܒܬܐ ܕܠܥܙܪ، ܕܝܠܗ ܥܪܘܒܬܐ ܕܐܫܬܐ ܕܨܘܡܐ. ܘܐܘܦ ܙܐ ܟܠܗ ܥܕܬ̈ܐ ܛܟܣ̈ܐ ܣܘܪܝܝ̈ܐ ܒܫܠܡܐ ܝܢܐ ܠܕܐܗܐ ܥܕܬ. ܗܕܟܐ ܒܗܘܝܐ ܝܢܐ ܐܫܬܐ ܫܒ̈ܬܐ ܕܨܘܡܐ ܩܐ ܐܫܬܐ ܝܘܡܢ̈ܐ، ܒܕܐܢܝ ܐܫܬܐ ܫܒ̈ܬܐ، ܣܒܒ ܚܕܒܫܒܢ̈ܐ ܠܐ ܝܢܐ ܚܒܝܫܐ ܓܘܗ، ܒܗܘܝܐ ܝܢܐ 36 ܝܘܡܢ̈ܐ. ܘܙܘܕܐ ܠܕܐܢܝ 36 ܝܘܡܢ̈ܐ ܝܢܐ ܐܪܒܥܐ ܝܘܡܢ̈ܐ ܕܫܒܬܐ ܕܚܫܐ، ܬܪܘܫܒܐ ܗܠ ܚܡܫܘܫܒܐ ܕܦܝܫܐ ܝܢܐ ܡܘܙܝܕܐ. ܥܪܘܒܬܐ ܕܚܫܐ، ܫܒܬܐ ܕܢܘܗܪܐ ܘܫܗܪܬܐ ܕܩܝܡܬܐ ܝܢܐ ܚܕ ܫܒܘܥܬܐ، ܚܕ ܡܬܚܐ ܕܥܕܢܐ، ܐܦܢ ܓܘ ܫܒܘܥܐ ܕܨܘܡܐ ܝܢܐ، ܐܝܢܐ ܕܝܠܢܝܐ ܝܢܐ، ܦܪܝܫܐ ܝܢܐ ܡܢ ܫܒܘܥܐ ܕܨܘܡܐ، ܐܘܦ ܙܐ ܡܢ ܫܒܬܐ ܕܚܫܐ ܦܪܝܫܐ ܝܢܐ، ܣܒܒ ܝܢܐ ܩܢܬܐ ܫܪܝܪܬܐ ܘܥܬܝܩܬܐ ܫܠܝܚܝܬܐ ܕܙܘܝܚܐ ܕܩܝܡܬܐ ܕܡܪܢ. ܨܘܡܐ ܗܠܒܬ ܦܝܫܐ ܝܠܗ ܩܛܝܥܐ، ܝܢ ܡܘܟܠܝܐ ܥܠ ܟܠܗ ܚܕܒܫܒܢ̈ܐ ܕܫܒܘܥܐ ܕܨܘܡܐ، ܝܥܢܝ ܠܝܬ ܒܝܗ ܡܒܝܬܐ، ܡܣܒܒ ܝܠܗ ܛܘܦܣܐ ܕܩܝܡܬܐ ܕܡܪܢ، ܐܦܢ ܕܗܠܐ ܡܢ ܡܐܟܘܠܝܬ̈ܐ ܕܨܘܡܐ ܒܪܢܫܐ ܟܐ ܬܪܣܝ ܠܗ ܓܢܗ، ܝܥܢܝ ܙܚܡܬ ܠܐ ܐܟܠܚ ܒܕܐܢܝ ܚܕܒܫܒܢ̈ܐ، ܐܠܐ ܡܒܝܬܐ ܠܝܬܢ ܒܐܢܝ ܝܘܡܢ̈ܐ. ܒܨܘܡܐ ܕ40 ܝܘܡܢ̈ܐ ܕܡܪܢ ܦܝܫܐ ܝܘܚ ܡܘܠܦܐ ܐܚܢܢ ܙܐ ܩܕ ܨܝܡܚ. ܩܢܘܢ̈ܐ ܕܥܕܬܐ ܩܕܝܫܬܐ ܡܟܠܘܝܐ ܝܢܐ ܠܐܟܠܬܐ ܝܢ ܡܐܟܘܠܬܐ ܕܒܣܪܐ ܘܙܚܡܬ ܘܚܘܪܘܬܐ ܐܡܪܚ ܠܗ، ܓܘ ܟܠܗ ܕܐܗܐ ܫܒܘܥܐ، ܐܡܐ ܥܡ ܫܬܝܬܐ ܕܫܬܝܬ̈ܐ، spirits ܝܐܡܪܝ ܠܗ ܩܐ ܛܘܦܣܐ، ܫܬܝܬ̈ܐ ܡܪܘܝܢ̈ܐ، ܓܪܫܬܐ ܕܦܦܪܘܣ، ܟܠܗ ܐܢܐ ܡܢܕܝܢ̈ܐ ܚܕ ܡܫܝܚܝܐ ܕܝܠܗ ܒܚܘܠܡܢܐ ܛܒܐ، ܕܡܨܐ ܨܐܡ، ܓܪܓ ܡܬܒ ܠܗ ܓܘ ܒܠܗ ܐܢܐ ܡܢܕܝܢ̈ܐ، ܚܨܚ ܠܗ ܓܢܗ ܡܢܗ. ܥܕܬܐ ܗܠܒܬ ܝܗܒܠܬܐ ܝܠܗ ܕܣܬܘܪ ܐܚܟܝ ܩܕ ܐܢܝ ܕܝܢܐ ܡܪ̈ܥܐ ܝܢ ܒܫܢ̈ܐ ܠܥܠ ܝܢܐ، ܝܢ ܒܫܩܠܐ ܝܢܐ ܕܪ̈ܡܢܢܐ ܕܦܝܫܐ ܝܢܐ ܟܬܝܒܐ ܩܐ ܕܝܗ ܡܢ ܕܘܟܬܘܪ̈ܐ، ܩܕ ܨܘܡܐ ܚܕܟܐ ܒܘܫ ܩܠܘܠܐ ܗܘܐ، ܐܝܢܐ ܡܢ ܟܠ ܦܪܘܣ ܡܢ ܐܢܢܩܝ ܓܪܓ ܫܒܬܐ ܩܕܡܝܬܐ ܘܕܐܪܒܥܐ ܘܕܫܒܥܐ ܦܝܫܝ ܨܝܡܐ، ܐܘܦ ܙܐ ܒܕܐܢܝ ܕܒܫܩܠܐ ܝܢܐ ܕܪ̈ܡܢܢܐ، ܩܕ ܗܘܝ ܫܪܝܟܐ ܓܘ ܨܘܡܐ ܦܪܘܩܝܐ ܕܡܫܝܚܐ. ܓܘ ܛܟܣܐ ܕܚܘܣܝܐ ܒܝܠܦܐ ܝܘܚ ܟܠ ܡܢ ܕܐܟܠ ܒܣܪܐ ܓܘ ܨܘܡܐ ܡܪܢܝܐ ܕ50 ܝܘܡܢ̈ܐ ܘܓܒ ܝܠܗ ܕܦܐܫ ܡܚܘܣܝܐ ܛܟܣܢܐܝܬ ܒܛܟܣܐ ܕܚܘܣܝܐ، ܝܥܢܝ ܠܐ ܐܚܟܝ ܨܠܘܬܐ ܕܟܗܢܬܐ ܕܚܘܣܝܐ، ܐܠܐ ܡܘܕܝ ܠܗ ܩܐ ܟܗܢܐ ܚܛܝܬܐ ܕܝܗ. ܐܢܐ ܝܢܐ ܗܠܒܬ ܡܢ ܕܐܗܐ ܨܘܡܐ ܕܦܓܪܐ، ܡܢ ܡܟܠܝܬܐ ܕܡܐܟܘܠܝܬ̈ܐ ܦܪ̈ܝܫܐ ܦܪ̈ܝܫܐ، ܝܠܗ ܗܝܪܬܐ ܘܥܘܕܪܢܐ ܩܕ ܡܛܚ ܠܚܕ ܨܘܡܐ ܕܪܘܚܐ، ܚܕ ܨܘܡܐ ܕܓܢܐ، ܚܕ ܨܘܡܐ ܕܢܦܫܐ. ܩܕ ܐܝܡܢ ܕܦܓܪܐ ܒܟܠܝܐ ܝܠܗ، ܒܩܛܥܐ ܝܠܗ ܡܢ ܡܐܟܘܠܝܬ̈ܐ، ܚܘܫ ܗܝ ܥܕܢܬܐ ܓܢܐ ܕܒܪܢܫܐ ܓܘܐܝܬ ܟܠܝܐ ܘܩܛܠܐ ܓܢܗ ܡܢ ܒܝܫܬ̈ܐ، ܡܢ ܚܛܝܬܐ، ܡܢ ܚܘܫܒ̈ܐ، ܡܢ ܬܚܡܢܝܬ̈ܐ، ܡܢ ܟܝܢ، ܡܢ ܟܪܒܐ، ܡܢ ܣܢܝܬܐ، ܡܢ ܟܠ ܡܢܕܝ ܕܝܠܗ ܕܪܩܘܒܠ ܕܪܙܝܐ ܕܐܠܗܐ. ܐܘܢ ܝܠܗ ܢܝܫܐ ܕܨܘܡܐ ܫܪܝܪܐ، ܠܐ ܝܠܗ ܡܐܟܘܠܬܐ ܡܘܚܒ̈ܝ، ܣܒܒ ܒܪܢܫܐ ܝܘܚ، ܠܒܝܫܐ ܝܘܚ ܒܣܪܐ، ܟܐ ܫܪܚ ܩܕܡܝܬܐ ܒܣܪܢܐܝܬ، ܒܡܩܛܥܬܐ ܕܓܢܢ ܡܢ ܡܐܟܘܠܝܬ̈ܐ ܦܪ̈ܝܫܐ ܦܪ̈ܝܫܐ، ܡܐܟܘܠܝܬ̈ܐ ܒܣܝܡ̈ܐ، ܡܐܟܘܠܝܬ̈ܐ ܫܡܝܢ̈ܐ، ܩܕ ܒܕܗܝ ܐܘܪܚܐ ܢܝܚܐ ܢܝܚܐ ܡܛܚ ܘܐܣܩܚ ܒܕܪܓܐ ܪܘܚܢܝܐ، ܕܡܛܚ ܠܢܦܫܐ ܘܨܘܡܐ ܕܢܦܫܐ، ܕܝܠܗ ܟܠܝܬܐ ܠܐ ܐܚܟܝ ܡܢ ܦܘܠܚܢܐ ܕܚܛܝܬܐ، ܐܠܐ ܟܠܝܬܐ ܐܘܦ ܡܢ ܚܘܫܒ̈ܐ، ܡܢ ܬܚܡܢܝܬ̈ܐ، ܡܢ ܡܢܕܝܢ̈ܐ ܕܓܘ ܠܒܐ ܕܒܪܢܫܐ ܒܪܥܫܐ ܝܢܐ، ܒܩܝܡܐ ܝܢܐ ܕܪܩܘܒܠ ܕܪܙܝܐ ܕܐܠܗܐ. ܒܚܪܬܐ ܡܘܚܒ̈ܝ، ܒܥܝܢ ܫܪܟܢ ܥܡܘܟܘܢ ܡܢ ܟܬܝܒܝܬ̈ܐ ܕܐܒܗ̈ܬܐ ܩܕܝܫ̈ܐ، ܚܕ ܡܡܪܐ ܕܡܪܝ ܝܘܚܢܢ ܦܘܡܐ ܕܕܗܒܐ ܕܒܟܬܒܐ ܝܠܗ ܚܕ ܡܡܪܐ ܕܡܪܬܝܢܘܬܐ ܒܘܬ ܨܘܡܐ، ܝܢ ܥܠ ܨܘܡܐ. ܩܕ ܪܒܐ ܐܢܢܩܝܐ ܝܠܗ ܣܒܒ ܝܠܗ ܚܕ ܝܗܒܠܬܐ ܕܠܒܐ ܝܢ جرأة ܕܐܟܝ ܐܚܢܢ ܡܫܝܚܝ̈ܐ ܙܐ ܫܪܟܚ ܒܕܐܗܐ ܦܘܠܚܢܐ ܩܕܝܫܐ. ܗܕܟܐ ܒܟܬܒܐ ܝܠܗ ܡܪܝ ܝܘܚܢܢ ܦܘܡܐ ܕܕܗܒܐ ܥܠ ܨܘܡܐ. ܩܕܡܝܬܐ، ܨܘܡܐ ܕܝܠܗ ܚܕ ܕܘܪܡܢܐ ܪܘܚܢܝܐ. ܨܘܡܐ ܒܐܡܪܐ ܝܠܗ، ܝܠܗ ܚܕ ܕܘܪܡܢܐ. ܐܝܢܐ ܕܘܪܡܢܐ ܐܦܢ ܕܝܠܗ ܡܪܐ ܕܝܘܬܪܢܐ، ܟܐ ܗܘܐ ܗܒܣ، ܡܣܒܒ ܠܐ ܢܣܝܢܐ ܕܗܘ ܕܡܦܠܘܚܗ ܝܠܗ. ܓܪܓ ܝܕܥ ܠܕܗܝ ܥܕܢܐ ܠܚܡܬܐ ܕܐܗܐ ܕܘܪܡܢܐ ܦܐܫ ܫܩܝܠܐ، ܘܡܢܝܢܐ ܝܢ ܟܡܝܘܬܐ ܕܐܗܐ ܕܘܪܡܢܐ، ܘܐܗܘܠ ܕܦܓܪܐ ܗܘ ܕܒܫܩܠܗ ܝܠܗ. ܐܗܘܠܬܐ ܕܚܕܪ̈ܘܢܗ ܘܫܒܘܥܐ ܕܫܢܬܐ ܘܡܐܟܘܠܬܐ ܕܝܠܗ ܪܫܝܡܬܐ ܩܐ ܐܢܫ̈ܐ ܕܝܢܐ ܡܪ̈ܥܐ ܝܢ ܙܒܘܢ̈ܐ ܘܪܒܐ ܡܢܕܝܢ̈ܐ ܐܚܪ̈ܢܐ ܕܘܠܐ ܕܝܕܥܝ ܠܗܘܢ. ܐܢ ܚܕ ܡܢ ܕܐܢܐ ܡܢܕܝܢ̈ܐ ܦܝܫܐ ܝܠܗ ܡܘܢܫܝܐ، ܐܗܐ ܕܘܪܡܢܐ ܒܬ ܥܒܕ ܒܘܫ ܙܘܕܐ ܥܓܙܬܐ ܗܠ ܛܒܬܐ. ܝܥܢܝ ܒܘܬ ܨܘܡܐ، ܕܐܟܝ ܦܐܫ ܨܝܡܐ، ܡܢܝ ܝܠܗ ܗܘ ܕܡܨܐ ܨܝܡ ܠܗ. ܐܢ ܒܪܢܫܐ ܟܠ ܐܢܐ ܡܢܕܝܢ̈ܐ ܠܐ ܫܩܠ ܠܗܘܢ into consideration، ܒܘܫ ܙܘܕܐ ܙܝܢܐ ܒܬ ܗܘܐ ܗܠ ܛܒܬܐ. ܒܘܬ ܕܐܗܐ ܐܢ ܚܕ ܐܢܫܐ ܒܒܥܝܐ ܝܠܗ ܕܒܣܡ ܠܗ ܦܓܪܗ، ܘܚܕ ܗܕܟܐ ܢܣܝܢܐ ܐܢܢܩܝܐ ܝܠܗ، ܐܝܡܢ ܕܬܚܡܘܢܐ ܝܘܚ ܝܢ ܚܡ ܒܚܠܐ ܝܘܚ ܒܘܬ ܓܢܐ ܘܒܘܬ ܒܣܡܬܐ ܕܓܢܐ ܡܢ ܚܘܫܒ̈ܐ ܒܝܫ̈ܐ، ܟܡܐ ܐܢܢܩܝܬܐ ܝܠܗ ܕܒܪܢܫܐ ܒܚܪ ܠܗ ܘܗܘܐ ܒܗܫܝܪ ܒܟܠ ܡܢܕܝ ܙܥܘܪܐ ܘܒܓܘܪܐ. ܢܘܩܙܐ ܕܬܪܝ ܝܠܗ ܩܕ ܨܘܡܐ ܠܐ ܝܠܗ ܐܚܟܝ ܡܢ ܡܐܟܘܠܝܬ̈ܐ ܐܠܐ ܡܢ ܚܛܝܬܐ. ܨܘܡܐ ܝܠܗ ܫܘܚܠܦܐ ܕܟܠ ܣܗܡܐ ܕܚܝܘܬܐ ܕܝܢ. ܡܣܒܒ ܕܒܚܬܐ ܕܨܘܡܐ ܠܐ ܝܠܗ ܐܚܟܝ ܡܟܠܝܬܐ ܕܡܢ ܡܐܟܘܠܝܬ̈ܐ، ܐܠܐ ܡܪܚܩܬܐ ܡܢ ܚܛܝܬ̈ܐ. ܚܙܝܡܘܢ ܚܒܪܐ ܫܦܝܪܐ. ܨܘܡܐ ܠܐ ܝܠܗ ܡܩܛܥܬܐ ܡܢ ܡܐܟܘܠܝܬ̈ܐ، ܐܠܐ ܡܪܚܩܬܐ ܡܢ ܚܛܝܬ̈ܐ. ܒܘܬ ܕܐܗܐ ܟܠ ܡܢ ܬܚܒ ܠܗ ܠܨܘܡܐ ܐܚܟܝ ܠܡܩܛܥܬܐ ܕܡܢ ܡܐܟܘܠܬܐ، ܝܠܗ ܗܘ ܕܒܫܪܝܪܘܬܐ ܟܝܣܢܐ ܘܡܣܠܘܝܐ ܝܠܗ ܠܨܘܡܐ. ܒܨܝܡܐ ܝܘܬ؟ ܡܚܙܝ ܠܝ ܩܕܡܝܬܐ ܦܘܠܚܢܘܟ ܡܢ ܨܘܡܐ. ܡܘܕܝ ܦܘܠܚܢܐ؟ ܐܢ ܚܙܬ ܚܕ ܡܣܟܢܐ ܕܥܒܕܬ ܪ̈ܚܡܐ ܥܡܗ. ܐܢ ܚܙܬ ܚܕ ܕܫܡܢ ܕܦܝܫܬ ܣܘܙܓܪܐ ܥܡܗ. ܐܢ ܚܙܬ ܚܕ ܕܘܣܬ ܕܒܗܘܝܐ ܝܠܗ ܡܢܬܝܢܐ ܕܠܐ ܗܘܝܬ ܒܚܘܠܐ ܒܝܗ. ܐܢ ܚܙܬ ܠܚܕ ܫܘܦܪܐ ܝܢ ܚܕ ܚܙܘܐ ܕܠܐ ܫܗܘܬ ܕܥܠܗ ܟܕ ܚܙܬ ܠܗ. ܒܗܡܙܡܢ̈ܐ ܐܚܪ̈ܢܐ، ܠܐ ܐܚܟܝ واجب ܝܠܗ ܕܦܘܡܐ ܨܐܡ، ܐܠܐ ܐܘܦ ܥܝܢ̈ܐ، ܐܘܦ ܐܩܠܬ̈ܐ، ܐܘܦ ܕܪ̈ܥܢܐ ܘܟܠ ܗܕܡ̈ܐ ܕܦܓܪܐ ܕܒܪܢܫܐ واجب ܝܠܗ ܕܗܘܐ ܨܝܡܐ. ܕܐܬܐ ܨܝܡܝ ܟܕ ܗܘܝ ܕܟܝ̈ܐ ܡܢ ܓܢܒܘܬܐ ܘܡܢ ܝܥܢܘܬܐ، ܡܢ ܒܕܢܙܘܬܐ، ܠܐ ܣܒܥܬܐ. ܚܘܫ ܐܩܠܬ̈ܐ ܨܝܡܝ ܕܠܐ ܐܙܠܝ ܒܐܘܪ̈ܚܬܐ ܕܚܘܫܒ̈ܐ ܒܝܫ̈ܐ. ܚܘܫ ܥܝܢܬ̈ܐ ܨܝܡܝ ܕܠܐ ܗܘܝ ܕܓܫܩܝ ܥܠ ܚܙܘ̈ܐ ܫܦܝܪ̈ܐ ܘܡܚܠܛܢ̈ܐ. ܐܢ ܠܐ ܝܘܬ ܒܐܟܠܐ ܒܣܪܐ، ܒܣ ܠܐ ܓܪܓ ܐܟܠܬ ܒܣܪܐ ܒܥܝܢܘܟ ܙܐ. ܚܘܫ ܐܘܦ ܙܐ ܡܫܡܥܬܐ ܕܝܘܟ، ܝܥܢܝ ܫܡܥܬܐ ܕܝܘܟ ܨܝܡܐ. ܨܘܡܐ ܕܡܫܡܥܬܐ ܝܠܗ ܩܕ ܐܢܫܐ ܠܐ ܩܒܠ ܗܡܙܡܢ ܚܪܒܐ ܝܢ ܡܣܠܝܬܐ ܠܒܪܢܫܐ ܐܚܘܢܗ. ܚܘܫ ܦܘܡܐ ܨܐܡ ܡܢ ܗܡܙܡܢ̈ܐ ܡܘܣܠܝ̈ܐ ܘܠܐ ܚܫܝܚ̈ܐ. ܡܣܒܒ ܡܘܕܝ ܝܘܬܪܢܐ ܝܠܗ ܐܝܡܢ ܕܡܢ ܕܐܗܐ ܓܒܐ ܒܪܚܩܐ ܝܘܬ ܡܢ ܡܐܟܘܠܬܐ ܕܒܣܪܐ ܘܕܢܘܢܐ، ܐܝܢܐ ܡܢ ܕܗܘ ܓܒܐ ܐܚܪܢܐ ܒܠܝܨܐ ܝܘܬ ܘܒܐܟܠܐ ܝܘܬ ܠܐܚܘܢܘܟ؟ ܗܘ ܕܕܐܢ ܘܥܒܕ ܓܘܕܦܐ ܝܠܗ ܐܝܟ ܕܐܢ ܕܒܐܟܠܐ ܝܠܗ ܒܣܪܐ ܕܐܚܘܢܗ، ܐܝܟ ܕܐܢ ܕܗܘܐ ܠܐ ܩܐ ܡܚܝܐ ܓܘ ܓܘܫܡܐ، ܓܘ ܒܣܪܐ ܕܒܪܢܫܐ ܐܚܘܢܗ. ܒܘܬ ܕܐܗܐ ܝܠܗ ܩܕ ܫܠܝܚܐ نصيحة ܒܝܗܒܐ ܝܠܗ، ܒܐܡܪܐ ܝܠܗ: ܐܢ ܐܟܠܝܬܘܢ ܘܠܨܠܨܝܬܘܢ ܚܕ ܗܘ ܐܚܪܢܐ، ܗܫܝܪ ܗܘܝܬܘܢ، ܙܗܝܪܐ ܗܘܝܬܘܢ ܕܠܐ ܡܛܠܩܝܬܘܢ ܓܢܬܘܟܘܢ. ܘܠܐ ܝܠܗ ܩܕ ܐܢܬ ܟܝܟܘܟ ܡܚܝܐ ܝܘܬ ܓܘ ܒܣܪܐ ܕܫܒܒܘܟ، ܐܠܐ ܩܕ ܡܗܡܙܘܡܐ ܝܘܬ ܚܪܒܐ ܝܢ ܒܝܫܬܐ ܒܘܬ ܓܢܐ ܕܝܗ. ܡܡܪܘܥܐ ܝܘܬ ܓܢܗ ܒܡܣܠܝܬܐ ܕܝܗ، ܟܕ ܡܚܙܘܝܐ ܝܘܬ ܝܢ ܡܥܒܘܕܐ ܝܘܬ ܚܪܘܬܐ ܩܐ ܓܢܘܟ، ܩܐ ܕܝܗ ܘܩܐ ܐܚܪ̈ܢܐ ܙܐ. ܐܢ ܠܐ ܡܨܬ ܕܩܛܥܬ ܠܗ ܓܢܘܟ ܡܢ ܡܐܟܘܠܬܐ ܡܣܒܒ ܙܒܘܢܘܬܐ ܕܦܓܪܐ ܝܢ ܡܪܝܘܬܐ ܕܦܓܪܐ، ܝܐ ܡܘܚܒ̈ܝ، ܗܝܟ ܒܪܢܫܐ ܠܘܓܝܩܝܐ ܝܢ ܒܪܢܫܐ ܦܪܡܝܢܐ ܠܐ ܠܐܡ ܠܘܟ ܒܘܬ ܕܐܗܐ ܡܢܕܝ. ܫܒܘܩ ܡܢ ܕܐܗܐ ܐܝܬܠܢ ܚܕ ܡܪܐ ܕܝܠܗ ܡܟܝܟܐ ܘܡܚܒܢܐ ܕܒܢܝ̈ܢܫܐ، ܘܠܐ ܛܠܒ ܡܢܢ ܡܢܕܝ ܕܝܠܗ ܥܠܠ ܡܢ ܚܝܠܢ. ܡܣܒܒ ܗܘ ܠܐ ܛܠܒ ܝܢ ܠܐ ܝܠܗ ܣܢܝܩܐ ܠܡܩܛܥܬܐ ܡܢ ܡܐܟܘܠܝܬ̈ܐ، ܘܐܘܦ ܠܐ ܕܨܘܡܐ ܫܩܠ ܫܘܦܐ ܒܘܬ ܚܛܪ ܕܨܘܡܐ ܐܚܟܝ. ܘܐܘܦ ܠܐ ܝܠܗ ܢܝܫܐ ܕܝܗ ܩܕ ܗܘܚ ܡܪ̈ܐ ܟܝܣ̈ܐ ܕܝܢܐ ܒܛܝܠ̈ܐ، ܐܠܐ ܩܕ ܨܝܡܚ ܘܡܩܪܒܚ ܠܗ ܟܠܗ ܓܢܢ ܐܝܟ ܚܕܐ ܕܒܚܬܐ ܩܐ ܡܢܕܝܢ̈ܐ ܪ̈ܘܚܢܝܐ، ܟܕ ܗܘܚ ܡܘܪܚܩܐ ܓܢܢ ܡܢ ܗܓܬ̈ܐ ܥܠܡܢܝܬ̈ܐ. ܐܢ ܗܘܚ ܡܘܪܝܙܐ ܚܝܢ ܒܚܕ ܗܘܢܐ ܨܠܝܠܐ، ܘܡܩܘܪܩܙܐ ܠܟܠܗ ܓܫܩܬܢ ܠܗܓܬ̈ܐ ܪ̈ܘܚܢܝܐ، ܘܐܢ ܒܐܟܠܐ ܝܘܚ ܐܚܟܝ ܠܕܗܝ ܣܢܝܩܘܬܐ ܕܡܠܝܢܬܐ ܝܠܗ ܡܢ ܡܐܟܘܠܬܐ ܩܐ ܬܘܪܣܝܐ ܕܝܢ، ܘܟܠܗ ܚܝܘܬܢ ܡܩܪܘܒܐ ܝܘܚ ܝܢ ܒܕܒܚܐ ܝܘܚ ܩܐ ܦܘܠܚܢ̈ܐ ܛܒ̈ܐ، ܝܥܢܝ ܦܘܠܚܢ̈ܐ ܛܒ̈ܐ ܗܘܝ ܠܢ ܐܝܟ ܡܫܝܚܝ̈ܐ، ܦܘܠܚܢ̈ܐ ܕܡܪܚܡܢܘܬܐ، ܥܪ̈ܒܢܐ ܘܒܣܝܡܘܬܐ ܫܪܟܐ، ܗܝܓܗ ܠܐ ܗܘܝ ܠܢ ܣܢܝܩܘܬܐ ܝܢ ܥܘܕܪܢܐ ܥܠ ܨܘܡܐ. ܝܥܢܝ ܐܢ ܟܠܗ ܐܢܐ ܬܡܡܚ ܠܗܘܢ، ܙܘܕܢܬܐ ܝܠܗ ܩܐ ܚܕ ܒܪܢܫܐ ܕܨܐܡ. ܐܝܢܐ ܡܣܒܒ ܟܝܢܐ ܕܒܪܢܫܐ ܝܠܗ ܙܒܘܢ، ܘܟܐ ܝܗܒܠ ܠܗ ܓܢܗ ܒܘܫ ܙܘܕܐ ܠܪܚܛܘܝܬ̈ܐ ܘܒܣܡܘܝܬ̈ܐ. ܒܘܬ ܕܐܗܐ ܢܝܫܐ ܡܪܝܐ ܐܠܗܐ ܕܝܠܗ ܡܚܒܢܐ ܕܒܢܝ̈ܢܫܐ، ܐܝܟ ܚܕ ܒܒܐ ܡܪܚܡܢܐ ܘܡܚܒܢܐ ܕܝܢ، ܝܗܒܠ ܠܗ ܩܐ ܕܝܢ ܐܗܐ ܕܘܪܡܢܐ، ܐܗܐ therapy ܕܝܠܗ ܨܘܡܐ، ܩܕ ܒܘܣܡܐ ܕܝܢ ܘܫܗܘܬܝܬ̈ܐ ܕܝܢ ܦܝܫܝ ܡܘܟܠܝܐ ܟܠ ܟܠܢܐܝܬ، ܘܚܡܐ ܕܝܢ ܐܪܥܢܝܐ ܦܝܫܝ ܡܫܘܚܠܦܐ ܝܢ ܠܘܒܠܐ ܩܐ ܚܡܐ ܘܗܓܬܐ ܪܘܚܢܝܐ. ܒܘܬ ܕܐܗܐ ܐܢ ܐܝܬ ܚܕܟܡܐ ܕܝܢܐ ܓܡܝܥܐ ܝܢ ܓܘ ܥܕܬܐ ܘܦܝܫܐ ܝܢܐ ܡܘܟܠܝܐ ܡܣܒܒ ܙܒܘܢܘܬܐ ܦܓܪܢܝܬܐ ܘܠܐ ܡܨܝ ܕܦܝܫܝ ܕܠܐ ܡܐܟܘܠܬܐ ܩܐ ܚܕ ܡܬܚܐ، ܒܛܠܒܐ ܝܘܢ ܡܢܗ ܒܘܫ ܨܦܝܝ ܝܠܗ، ܒܐܡܪܐ ܝܠܗ ܡܪܝ ܝܘܚܢܢ ܦܘܡܐ ܕܕܗܒܐ، ܩܕ ܡܟܠܝ ܝܢ ܡܫܠܝ ܠܕܐܗܐ ܙܒܘܢܘܬܐ ܕܦܓܪܐ، ܘܠܐ ܩܛܥܝ ܠܗ ܓܢܗ ܡܢ ܕܐܗܐ ܡܠܦܢܘܬܐ ܪܘܚܢܝܬܐ، ܐܠܐ ܕܐܟܠܝ ܚܡ ܒܘܬ ܕܝܗ ܒܘܫ ܙܘܕܐ. ܡܣܒܒ ܐܝܬ ܡܫܪܝܪܘܬܐ ܐܘܪ̈ܚܬܐ ܕܝܢܐ ܒܘܫ ܐܢܢܩܝܐ ܡܢ ܡܟܠܝܬܐ ܕܡܢ ܡܐܟܘܠܬܐ، ܕܟܐ ܡܨܝ ܦܬܚܝ ܠܗܘܢ ܬܪ̈ܥܢܐ ܕܒܝܗܒܝ ܠܢ ܒܣܬܝܘܬܐ ܠܘܬ ܐܠܗܐ. ܒܘܬ ܕܐܗܐ ܗܘ ܕܐܟܠ ܘܠܐ ܡܨܐ ܕܨܐܡ، ܚܘܫ ܒܘܫ ܙܘܕܐ ܡܚܙܐ ܝܗܒܠܬܐ ܕܐܪܘܢܐ، ܚܘܫ ܒܘܫ ܙܘܕܐ ܨܠܐ، ܚܘܫ ܒܘܫ ܙܘܕܐ ܗܘܝ ܠܗ ܫܗܘܬܐ ܕܫܡܥ ܗܡܙܡܢ̈ܐ ܐܠܗܝ̈ܐ ܕܟܬܒ̈ܐ ܩܕܝܫ̈ܐ. ܝܥܢܝ ܐܢ ܒܘܬ ܚܛܪ ܕܚܕ ܙܒܘܢܘܬܐ ܕܦܓܪܐ ܒܪܢܫܐ ܠܐ ܝܠܗ ܡܨܝܐ ܨܐܡ، ܚܘܫ ܒܘܫ ܙܘܕܐ ܥܒܕ ܐܪܘܢܐ. ܡܨܐ ܨܠܐ، ܚܘܫ ܗܠܐ ܒܘܫ ܙܘܕܐ ܡܨܠܐ. ܡܨܐ ܕܫܡܥ ܠܗܡܙܡܢ̈ܐ ܐܠܗܝ̈ܐ ܕܦܝܫܐ ܝܢܐ ܩܪܝܐ ܝܢ ܕܩܪܝ ܠܗܘܢ، ܚܘܫ ܒܘܫ ܙܘܕܐ ܒܠܓ ܒܕܐܢܝ، ܡܢ ܓܒܐ ܕܗܘ ܨܘܡܐ ܦܓܪܢܝܐ ܕܠܐ ܝܠܗ ܡܨܝܐ ܕܥܒܕ ܠܗ ܡܣܒܒ ܙܒܘܢܘܬܐ. ܚܘܫ ܗܘܐ ܡܣܘܙܓܪܐ ܥܡ ܕܫܡܢܗ، ܘܚܘܫ ܡܪܚܩ ܠܗ ܢܦܫܐ ܕܝܗ، ܪܘܚܐ ܕܝܗ، ܡܢ ܟܠ ܡܢܕܝ ܛܡܐܐ، ܟܠ ܡܢܕܝ ܟܦܢ. ܐܢ ܒܥܐ ܬܡܡ ܠܗ ܐܗܐ ܡܢܕܝ ܒܫܪܝܪܘܬܐ، ܬܡܘܡܐ ܝܠܗ ܠܨܘܡܐ ܫܪܝܪܐ. ܘܐܗܐ ܝܠܗ ܗܘ ܡܢܕܝ ܕܡܪܝܐ ܟܐ ܛܠܒ ܠܗ ܡܢܢ ܘܠܐ ܒܘܫ ܙܘܕܐ. ܒܘܬ ܕܐܗܐ ܝܠܗ ܕܒܛܠܒܐ ܝܠܗ ܡܢܢ ܩܕ ܩܛܥܚ ܡܢ ܡܐܟܘܠܝܬ̈ܐ، ܩܕ ܡܬܒ ܠܗ ܝܢ ܦܐܫ ܡܘܬܒܐ ܒܣܪܐ ܕܝܢ ܠܙܒܛܢܬܐ، ܩܕ ܡܨܚ ܬܡܡܚ ܠܦܘܩܕܢ̈ܐ ܐܠܗܝ̈ܐ. ܐܗܐ ܝܠܗ ܢܝܫܐ ܕܨܘܡܐ، ܙܒܛܢܬܐ ܕܦܓܪܐ، ܩܕ ܒܘܫ ܙܘܕܐ ܗܘܚ ܓܘ ܕܗܝ ܐܗܘܠ ܪܘܚܢܝܬܐ ܕܡܨܚ ܦܘܩܕܢ̈ܐ ܕܐܠܗܐ ܬܡܡܚ ܠܗܘܢ. ܐܝܢܐ ܐܢ ܠܐ ܝܘܚ ܗܕܝܪ̈ܐ ܩܕ ܡܩܪܒܚ ܠܗ ܓܢܢ ܩܐ ܡܢܕܝܢ̈ܐ ܪܘܚܢܝ̈ܐ ܒܗܝܪܬܐ ܕܨܘܡܐ ܒܘܬ ܚܛܪ ܕܙܒܘܢܘܬܐ ܦܓܪܢܝܬܐ، ܘܐܘܦ ܙܐ ܠܐ ܝܘܚ ܒܒܥܝܐ ܕܡܚܙܚ ܚܘܒܐ ܒܘܫ ܓܘܪܐ، ܗܝ ܥܕܢܬܐ ܒܬ ܚܙܚ ܠܗ ܓܢܢ ܕܚܣܝܪ̈ܐ ܝܘܚ. ܡܣܒܒ ܐܢ ܨܘܡܐ ܠܐ ܝܠܗ ܡܗܝܘܪܐ ܩܐ ܕܝܢ ܒܕܐܢܝ ܐܘܪ̈ܚܬܐ ܕܦܝܫܐ ܝܢܐ ܡܘܕܟܪܐ ܘܠܐ ܝܢܐ ܦܝܫܐ ܚܙܝܢ، ܟܕ ܠܐ ܝܘܚ ܡܚܙܘܝܐ ܚܘܒܐ ܒܘܫ ܓܘܪܐ، ܒܣ ܠܐ ܩܢܚ ܝܘܬܪܢܐ ܡܢ ܨܘܡܐ. ܡܣܒܒ ܝܠܝܦܐ ܝܬܘܢ ܐܢܐ ܡܢܕܝܢ̈ܐ، ܒܛܠܒܐ ܝܘܚ ܕܒܘܫ ܙܘܕܐ ܗܘܝܬܘܢ ܗܫܝܪ ܒܦܪܫܬܐ ܕܨܘܡܐ ܘܦܘܠܚܢ̈ܐ ܛܒ̈ܐ. ܐܝܢܐ ܩܐ ܕܐܢܝ ܐܚܘܢܘ̈ܬܢ ܕܠܐ ܡܨܝ ܡܨܝܡܝ ܒܘܬ ܚܛܪ ܕܙܒܘܢܘܬܐ ܦܓܪܢܝܬܐ، ܒܝܗܒܐ ܝܘܚ ܓܘܪܐܬ ܕܠܐ ܫܒܩܝ ܠܦܘܠܚܢ̈ܐ ܪܘܚܢܝ̈ܐ، ܟܕ ܡܠܘܦܐ ܒܝܗܒܐ ܩܐ ܕܝܗܝ ܝܢ ܬܣܠܘܡܐ ܩܐ ܕܝܗܝ ܟܠ ܡܢܕܝ ܕܒܐܡܪܐ ܝܘܚ ܠܐܟܐ، ܡܚܙܘܝܐ ܩܕ ܗܘ ܕܐܟܠ ܘܫܬܐ ܐܠܩܝܕܐ ܝܢ ܬܘܚܒܐ ܒܩܝܣܘܬܐ، ܠܐ ܝܠܗ ܚܫܝܚܐ ܠܕܐܢܝ ܡܢܕܝܢ̈ܐ، ܐܠܐ ܗܘ ܕܒܘܫ ܙܘܕܐ ܠܐ ܝܠܗ ܡܬܚܡܘܢܐ ܝܢ ܦܪܝܫܐ ܝܠܗ ܓܢܗ ܡܢ ܪܘܚܢܝܬ̈ܐ. ܘܓܒ ܝܠܗ ܕܡܥܡܕܬ ܩܐ ܕܝܗ ܠܗܡܙܡܢ ܫܠܝܚܝܬܐ، ܕܗܘ ܕܐܟܠ ܚܘܫ ܩܐ ܫܘܒܚܐ ܕܡܪܝܐ ܐܟܠ، ܘܗܘ ܕܠܐ ܐܟܠ ܚܘܫ ܩܐ ܫܘܒܚܐ ܕܡܪܝܐ ܠܐ ܐܟܠ، ܘܗܘܐ ܡܪܕܘܝܐ ܠܐܠܗܐ. ܣܒܒ ܗܘ ܕܟܐ ܨܐܡ ܡܪܕܘܝܐ ܝܠܗ ܠܐܠܗܐ، ܣܒܒ ܐܝܬ ܠܗ ܚܝܠܐ ܩܕ ܥܒܪ ܬܚܘܬ ܝܘܩܪܐ ܕܨܘܡܐ. ܘܗܘ ܕܒܐܟܠܐ ܝܠܗ، ܝܢ ܗܘ ܕܠܐ ܝܠܗ ܡܨܝܐ ܕܨܐܡ، ܚܘܫ ܡܪܕܐ ܩܐ ܐܠܗܐ، ܡܣܒܒ ܐܗܐ ܡܢܕܝ ܠܐ ܥܒܕ ܚܘܙܕܓܐ ܠܦܓܪܗ، ܐܢ ܠܝܬ ܠܗ ܪܙܝܘܬܐ ܩܕ ܚܛܝܬܐ ܥܒܕܐ ܟܪ ܥܠܗ. ܡܣܒܒ ܐܠܗܢ ܡܚܒܢܐ ܕܒܢܝ̈ܢܫܐ ܡܘܚܙܝܐ ܝܠܗ ܩܐ ܕܝܢ ܟܠܗ ܐܘܪ̈ܚܬܐ ܒܡܨܥܝܘܬܗ، ܟܐ ܡܨܚ ܐܢ ܒܥܝܚ ܕܫܩܠܚ ܫܪܝܟܘܬܐ ܒܚܝܠܐ ܕܐܠܗܐ، ܒܐܘܪܚܐ ܐܚܪܬܐ ܕܠܐ ܡܨܚ ܗܘܐ. ܒܘܬ ܕܐܗܐ، ܐܢܢܩܝܬܐ ܝܠܗ ܕܫܠܚܚ ܡܢܢ ܟܠ ܝܘܩܪܐ ܘܟܠ ܚܪܒܬܐ ܘܟܠ ܛܡܐܘܬܐ، ܩܕ ܡܨܚ ܩܢܚ ܠܛܒܬ̈ܐ ܕܦܝܫܐ ܝܢܐ ܩܘܘܠܐ ܩܐ ܕܝܢ، ܒܫܡܐ ܕܡܪܢ ܝܫܘܥ ܡܫܝܚܐ، ܘܕܒܒܗ ܘܕܪܘܚܐ ܩܕܝܫܐ. ܐܡܝܢ. ܟܡܐ ܡܐܡܪܐ ܫܦܝܪܐ ܝܠܗ ܕܡܠܘܦܢ ܝܠܗ، ܕܗܘ ܕܡܨܐ ܕܪܚܩ ܡܢ ܒܝܫܬ̈ܐ، ܘܗܘ ܕܡܨܐ ܩܪܒܢ ܠܚܘܒܐ ܕܐܠܗܐ ܘܢܛܪܬܐ ܕܦܘܩܕܢܐ ܕܐܠܗܐ، ܗܘ ܝܠܗ ܨܘܡܐ ܫܪܝܪܐ، ܗܘ ܝܠܗ ܢܝܫܐ ܕܨܘܡܐ ܙܐ، ܕܚܕ ܒܪܢܫܐ ܕܒܨܝܡܐ ܝܠܗ. ܐܝܟ ܓܘ ܟܬܒܐ ܕܨܠܘܬܐ ܕܚܘܕܪܐ ܟܐ ܐܡܪܚ، ܘܥܘܢܝܬܐ ܦܝܫܐ ܝܠܗ ܐܡܝܪܬܐ، ܣܪܝܩܐ ܝܠܗ، ܗܐ ܒܣ ܝܠܗ ܨܘܡܐ ܕܡܢ ܠܚܡܐ، ܐܢ ܠܐ ܦܝܫܐ ܩܛܝܥܬܐ ܝܢ ܟܠܝܐ ܢܦܫܐ ܡܢ ܗܪܓܐ، ܡܢ ܚܘܫܒܐ ܕܒܝܫܬ̈ܐ. ܣܒܒ ܨܘܡܐ ܫܪܝܪܐ ܗܘ ܝܠܗ ܕܒܪܢܫܐ ܪܘܚܢܐܝܬ ܩܒܠ ܠܗ ܘܬܡܡ ܠܗ. ܗܠ ܐܟܐ ܡܘܚܒ̈ܝ ܒܐܬܝܐ ܝܘܚ ܠܚܘܬܡܐ ܕܐܗܐ ܟܪܘܙܘܬܢ ܘܥܠܬܐ ܕܡܕܥܬܐ ܒܘܬ ܨܘܡܐ ܩܕܝܫܐ ܟܠܢܐܝܬ ܘܒܘܬ ܨܘܡܐ ܩܕܝܫܐ ܕܦܪܘܩܢ ܕܝܠܢܐܝܬ. ܐܢ ܡܪܝܐ ܒܣܡܐ ܠܗ، ܒܐܪܒܥܒܫܒܐ ܒܬ ܩܕܡ، ܒܬ ܗܡܙܡܚ ܒܘܫ ܒܕܩܬ ܒܘܬ ܩܦܠܐܘܢ ܕ4 ܡܢ ܟܪܘܙܘܬܐ ܕܡܪܝ ܡܬܝ، ܘܬܠܬܐ ܓܘܪ̈ܒܐ ܕܡܪܢ ܩܘܒܠܐ ܠܗ ܒܡܕܒܪܢܘܬܐ ܓܘ ܒܣܪܐ ܕܐܢܫܘܬܐ ܕܝܗ، ܝܥܢܝ ܬܓܒܪܬܐ ܡܕܒܪܢܘܬܐ ܕܐܢܫܘܬܐ ܕܝܗ ܒܘܬ ܚܛܪ ܕܓܢܣܐ ܕܝܢ ܒܢܝ̈ܢܫܐ. ܐܠܗܐ ܒܪܟ ܠܘܟܘܢ ܘܩܒܠ ܠܗ ܨܘܡܐ ܕܟܠ ܚܕ ܡܢܘܟܘܢ ܘܗܝܪ ܩܐ ܟܠܘܟܘܢ ܘܗܝܪ ܩܐ ܟܠܢ ܕܐܝܟ ܪܙܝܐ ܕܐܠܗܐ ܨܝܡܚ. ܐܝܟ ܫܡܝܥ ܠܘܟܘܢ ܕܐܒܗ̈ܬܐ ܒܐܡܪܐ ܝܢܐ ܠܐ ܦܓܪܢܐܝܬ ܐܚܟܝ، ܐܠܐ ܗܠܐ ܒܘܫ ܙܘܕܐ، ܒܘܫ ܐܢܢܩܝܬܐ ܪܘܚܢܐܝܬ. ܐܝܢܐ ܓܪܒܚ ܟܡܐ ܕܡܨܚ ܒܗܝܪܬܐ ܕܐܠܗܐ، ܐܗܐ ܕܘܪܡܢܐ ܚܝܠܢܐ ܘܛܝܡܢܐ ܕܨܘܡܐ ܡܦܠܚܚ ܠܗ ܓܘ ܚܝܢ ܐܝܟ ܡܫܝܚܝ̈ܐ، ܩܕ ܡܨܚ ܒܘܫ ܩܪܒܢܚ ܠܟܣ ܐܠܗܐ، ܦܝܫܚ ܡܕܘܟܝܐ ܡܢ ܚܛܝܬܐ. ܡܪܝܐ ܗܝܪܘܟܘܢ، ܘܗܠ ܐܪܒܥܒܫܒܐ ܒܬ ܩܕܡ، ܫܦܩܬ ܕܦܪܘܩܢ ܝܫܘܥ ܡܫܝܚܐ ܢܛܪܐ ܠܘܟܘܢ ܡܢ ܒܝܫܐ ܘܚܝܠܘ̈ܬܐ ܒܟܠ ܙܒܢܐ ܘܥܕܢܐ ܗܠ ܥܠܡ ܥܠܡܝܢ. ܐܡܝܢ.